ຂຶ້ນຢູ່ກັບຕົວເອງ ບໍ່ໄດ້ຂຶ້ນຢູ່ກັບຜູ້ສອນເດ້. ຜູ້ສອນເພິ່ນກໍໄດ້ແຕ່ສອນ ໄດ້ແຕ່ແນະ ໄດ້ແຕ່ບອກແນວທາງໃຫ້ຊື່ໆເດີ. ຂຶ້ນຢູ່ກັບເຫດທີ່ເຮົາສ້າງ ເພິ່ນໄດ້ແຕ່ບອກ ໄດ້ແຕ່ແນະເອົາ ເຮັດແບບນັ້ນ ເຮັດແບບນີ້. ສ່ວນຜົນຂອງມັນຄືຕົວເອງ ເຮັດໜ້ອຍກໍໄດ້ໜ້ອຍແລ້ວ ຮູ້ໜ້ອຍ ວາງໜ້ອຍ. ເຮັດຫຼາຍກໍຮູ້ຫຼາຍ ວາງຫຼາຍ. ນັ້ນແຫຼະ ຂຶ້ນຢູ່ກັບຕົວເອງ ບໍ່ໄດ້ຂຶ້ນຢູ່ກັບຜູ້ເພິ່ນແນະ. ແນະກໍເອົາຫຼັກການຂອງພະພຸດທະເຈົ້າລະມາແນະ ບວກກັບປະສົບການຈິງຂອງເຈົ້າຂອງອອກມາແດ່ ນັ້ນແຫຼະ. ບໍ່ໄດ້ມາຕຳໜິວ່າເພິ່ນສອນບໍ່ດີເດ້ ເຈົ້າຂອງຫັ້ນບໍ່ດີ. ນັ້ນແຫຼະ ເກີດຈາກຕົວເຮົາເອງ. ວ່າຫຼວງວິທີຢາກໄປທຸດົງ ແມ່ນບໍ່ນີ້? ຢາກໄປ ຢາກໄປ ຂໍໄປ. ໂອ້ຍ ໄປດຳ ລົມຫາຍໃຈດຽວໜຶ່ງມາແລ້ວ. ຈັກເມື່ອຍ ຈັກລ້າ ຈັກຂາແຂງ ຂາໂຕ້ນ ຂາເພຍ ຍ່າງບໍ່ໄດ້ພຸ້ນນະ ມັນທຳມະດາເບາະ ພາສາສ່ຳນີ້ໜຶ່ງ. ຢາກໄປ ຢາກໄປ ເຫັນບໍ່? ບາດຢາກມາກໍຢາກມາ ຢາກມາ. ມັນໃຫ້ເຂົາເອົາລົດໄປຮັບຊ້ຳເບາະ ຈັ່ງຊັ້ນແຫຼ້ວ. ນັ້ນແຫຼະ ໄປເບິ່ງມັນຈັ່ງຮູ້ ຈັ່ງຮູ້ດ້ວຍຕົນເອງ ໄປແບບໃດ ເປັນແບບໃດ. ຈະໄປວ່າຫຍັງກັບຜູ້ເພິ່ນຢູ່ໃນປ່າ 5 ປີ 6 ປີ 10 ປີເນາະ. ນັ້ນລະ ຂະໜາດນັ້ນເດ້. ປະເພດເຮົາເປັນປະເພດຍ່າງຊ້ຳບາດນີ້ ພັກຄືນໜຶ່ງໄປ ຄືນໜຶ່ງໄປ ຫ້າຄືນໄປ ເຈັດຄືນໄປເດ້ ບໍ່ຢູ່ກັບໝ່ອງເດ້. ບໍ່ໄດ້ຢູ່ດົນດອກແຕ່ລະໝ່ອງ ນອກຈາກເວລາມັນເປັນຂອງມັນຈິງໆ ຈຶ່ງຢູ່ດົນຢູ່. ມັນຊິເປັນເອົາເອງ. ເລີ່ມຈາກຄຳວ່າສັດທາ ຄວາມພຽນຂອງເຮົາມັນບວກກັນ. ທີນີ້ສັດທາທຳມະດາບໍ່ທັນໄດ້ມີກຳລັງກ້າ, ຄວາມພຽນກໍບໍ່ທັນມີກຳລັງກ້າ, ແຕ່ວ່າກໍອາໄສຄວາມອົດທົນ. ທົນໄປ ເຮັດໄປເລື້ອຍໆ ມັນກໍຄ່ອຍເພີ່ມກຳລັງຂຶ້ນ ກຳລັງຂຶ້ນດອກ ອັນນີ້. ບາດນີ້ສັດທາກໍ່ເກີດກຳລັງກ້າ, ຄວາມພຽນເກີດກຳລັງກ້າແບບເປັນເອງ. ຄວາມອົດທົນນີ້ບໍ່ຕ້ອງພູດເຖິງ ບໍ່ມີ ຄືບໍ່ຄິດ ເຂົ້າໃຈບໍ່ລະ? ມັນນຳໄປຂອງມັນເລີຍນີ້ ສັດທາ ປັນຍາ ຄວາມພຽນຕ່າງໆ ເປັນຂອງມັນເອງເລີຍ. ບໍ່ທັນໄດ້ເຫັນລຶກລັບອີ່ຫຍັງສ່ຳໃດຊ້ຳ. ຢ້ານແຕ່ຄວາມຄິດເຈົ້າຂອງ ທຳມະດາເດ້. ອອກນອກສະຖານທີ່ ອອກຈາກຄູບາອາຈານໄປແລ້ວ ເອົາແລ້ວບາດນີ້ ຜູ້ນັ້ນກໍຊິເຮັດໃສ່ ຜູ້ນີ້ກໍຊິເຮັດໃສ່. ກໍບອກແລ້ວຕົວະ. ຖ້າເວລາໃດກໍຊ່າງທີ່ເຮົາຄິດອອກຈາກກາຍຂອງຕົນ ເວລານັ້ນເຮົາກໍຍ້າຍໝ່ອງທຸກ. ນັ້ນແຫຼ້ວ ແມ່ນບໍ່ລະບາດນີ້ ຍ້າຍໝ່ອງທຸກ. ກັງວົນເລື່ອງນັ້ນ ກັງວົນເລື່ອງນີ້ເດ້ ຢູ່ນີ້ເສີຍຢູ່ ບໍ່ມີຫຍັງ ຕາຍໃຈ. ນັ້ນແຫຼະ ເປັນຊັ້ນ ຫຼາຍຢ່າງ ປະສົບການນະ. ບາງພວກກໍຫິວນ້ຳ ຂະໜາດໜາວເດ້ ໄປນີ້ເນາະ ໜ້າຮ້ອນໜັກກວ່ານີ້ອີກເດ້ບາດນີ້. ເວີຍ ບໍ່ຕ້ອງຫ່ວງ ໜ້າໜາວນີ້ຍ່າງເກັ່ງກະດໍ້. ໜ້າໜາວນີ້ ໂອ້ຍ ຄັກເຮົາ ພວກໄປນຳໄດ້ແລ່ນນຳເດ້. ບໍ່ຖ້າເດ້ ໄປເລີຍເດ້ ບໍ່ໄດ້ນັ້ນເດ້ບາດນີ້ ໄວໆໆໆ ໄປເລີຍເດ້ບາດນີ້. ບໍ່ຊັ້ນຊິວ່າບໍ ໄປແຖວທອງຜາພູມ ຫຼື ເມືອງການ ຫຍັງທາງພຸ້ນກະ ພວກໄປນຳ ມັນໄປຟຸກເຫັນຊື່ໆຕົວະ. ເຮົາຍ່າງຖິ້ມຊ່ວງນີ້ແຕ່ໂຄລາດພຸ້ນເດ້ ແມ່ນບໍ່ລະ? ຍ່າງເອົາເດ້ ບໍ່ໄດ້ຂີ່ລົດໄປຂີ່ລົດມາ ຄືພວກຜີບ້ານີ້. ກຳມະຖານບ້າ ພວກນີ້ກຳມະຖານຂີ່ລົດ ຈັ່ງຊັ້ນຕົວະ ແອບໍ່ເຢັນ ຈົ່ມມານຳທາງ ແອບໍ່ເຢັນເນາະ ຕາສິນ. ຫາເອີຍ ກູຊິມີແອມາທາງໃດ ກູໄປຜູ້ດຽວ. ຫາລາງໝ່ອງໄປບໍ່ໄດ້ລະ ລອຍນ້ຳກໍລອຍເດ້ ຂ້າມຫ້ວຍ ສ່ຳໃດສ່ຳໜຶ່ງ ໜ້ອຍ ມັນສ່ຳໃດສ່ຳໜຶ່ງ ມັນຈັກ 50-60 ແມັດພຸ້ນເດ້. ອັນນີ້ໃສ່ນຸ່ງຜ້າອາບນ້ຳ ຍົກຂຶ້ນຈັ່ງຊີ້ລອຍ ບໍ່ໄຫວ ຕົວນີ້ກໍລອຍປາກະເດີດຕົວະບາດນີ້. ເອົານີ້ຍົກຂຶ້ນ ຕັ້ງໜ້າຂາ ຕັ້ງໜ້າເອິກໄວ້ ຄ່ອຍໄປ. ນັ້ນແຫຼ້ວ ເປັນຕາຢ້ານຢູ່ເດ້ເນາະ ຖ້າເຮົາຄິດເນາະ. ຈັກແມ່ນອີ່ຫຍັງມາໃສ່ຫຼັງແລ້ວລຸຍຫຼາຍລຸຍຫຼາຍຢູ່ກໍມີເດ້. ຂ້າມແມ່ນ້ຳກໍຂ້າມເດີ ນ້ຳລຳຕະຄອງກໍຂ້າມເດ້ ແຕ່ຈຸ້ຍ ແຕ່ວ່າມັນແຄບຢູ່ນັ້ນນະ. ປາກະເດີດນັ້ນແຫຼ້ວໄປ ໄປໄດ້ເຄິ່ງໜຶ່ງ ທີແລກໄປຄືຈັ່ງຊິເປັນຕົງໆໄປໄດ້ຢູ່ ຍົກຈັ່ງຊີ້ໄດ້ຢູ່ນີ້ ບໍ່ໄຫວຕິ ບາດນີ້ຫງາຍແຫຍັບໄປ ໄປເລີຍລະ ຊັ້ນລະ ຂຶ້ນຝັ່ງໄດ້. ແຕ່ວ່າຄືມີອີ່ຫຍັງຊູຫຼັງຢູ່ດອກ ລຸຍຫຼາຍ ລຸຍຫຼາຍຢູ່ ເປັນຄືປາໄຫຼນີ້ ຫຍັງກໍຊ່າງແມ່ງເດ້ ກູບໍ່ໄດ້ຢ້ານຫຍັງຢູ່ແລ້ວແມ່ງ. ຖ້າຊິເອົາມືມາບາຍເບິ່ງກໍບໍ່ໄດ້ ໂຕນີ້ຊິຕົກ ແລ້ວກໍຖົງຍ່າມໃຫຍ່ນີ້ຊິຕົກ ກໍເລີຍໄປຈັ່ງຊັ້ນແຫຼະ. ໄປຮອດກໍລອຍກະເດີດໄປຈົນຢັນ ຈົນໄປຊົນຝັ່ງໄດ້ພຸ້ນລະ. ແຕ່ວ່າກໍໂຕນັ້ນລະ ຊູມາຈັກແມ່ນຫາງຫຍັງດອກ ຊູມາຈົນວ່າຕຳຝັ່ງໄດ້ ຂຶ້ນກໍຂຶ້ນງ່າຍໆຢູ່ ແປກປະຫຼາດຢູ່ເດ້. ເຮັດເບິດ ບາງໝ່ອງຖ້ານ້ຳພຽງຄໍຈັ່ງຊີ້ກໍຍົກຂຶ້ນ ຍ່າງໄປນຳດິນນັ້ນແຫຼະ. ບາງໝ່ອງກໍເປັນຊັ້ນດອກ ຈັກແມ່ນຫຍັງ. ລອງເອົາຂາຍ່າງ ຍ່າງ ຍ່າງເບິ່ງ ເອົ້າ ບໍ່ເລິກ ຕົ້ນກໍຍ່າງໄປເລີຍ. ບາດນີ້ ເອ ມັນສົງໄສ ມັນຄືເປັນແນວນີ້ ກໍຫາໄມ້ມາສັກເບິ່ງ. ຫ້ວຍ ມັນບໍ່ແມ່ນເດ້ນີ້ວ່າ ກູຍ່າງຂ້າມຫຍັງບໍ່ມື້ກີ້ນີ້ ກໍມີເດ້. ນັ້ນແຫຼະ ປະສົບການຕ່າງໆ ຖ້າເຮົາມີຄວາມບໍລິສຸດໃຈຕົວເຮົາເອງແລ້ວ ເຮົາຕ້ອງຄຸມຄວາມຄິດຂອງເຮົາໃຫ້ຢູ່ເປັນກາງໃຫ້ໄດ້. ພວກນັ້ນເຂົາກໍມາຊ່ອຍເອງ ບໍ່ໄດ້ເອີ້ນ ບໍ່ໄດ້ຂໍ ຈັກກະລະ ຊິໄປເອີ້ນພວກເທວະດົງເທວະດາຫຍັງກໍວ່າໄປ ນາກເນີກຫຍັງກໍວ່າໄປ. ຍ່າງກໍຍ່າງເລີຍຕຸ່ມໝ່ອງຈັກໜ້ອຍໜຶ່ງເດ້ ນ້ຳເລິກໆ ແຕ່ວ່າຂ້າມໄປແລ້ວເດ້ ຈັ່ງສົງໄສ ນຳວ່າແມ່ນນາ ນະ ກໍເລີຍໄປຫາແນວມາຢັ່ງເບິ່ງ ສຸດ 5 ເມດນັ້ນລະ. ປາດໂທ້ ປານນີ້ຕົວະນະ ກູຍ່າງຫຍັງມາຊັ້ນ ຍ່າງຫຍັງມາຊ່າງແມ່ງນະ ກໍໄປເລີຍໂລດ. ຜູ້ດຽວເດ້ ຮູ້ຈັກບໍ່ລະ? ມັນໄປຫຼາຍຄົນເດ້ ໄປຫຼາຍຄົນ ສັ່ງພວກອັນ ອີຫຍັງ ແສງທຳຫວາ ສັ່ງພວກແລ່ນເອົາແສງທຳ ດວງທຳ ພະພຸດທະເຈົ້າປະທານດວງທຳໃຫ້ ເຂົາເລີຍຮ້ອງເວິກວາກເວິກວາກຢູ່. ໂອ້ຍ ນີ້ຫີແມ່ງເອີຍ ເຫັນຕົວບາດນີ້. ມັນເປັນແມງຫຍັງ ມັນຄືຮ້ອງ ມັນຄືເວົ້າພຸ້ມໆຢູ່ຜູ້ດຽວແທ້ ນັ່ງຄຸບເຂົ່າຢູ່ ຢ່າງນັ້ນພະເຈົ້າຂ້າ ເປັນພະມະຫາກະລຸນາພະເຈົ້າຂ້າ ເອົາແລ້ວ ເອົາແລ້ວບາດນີ້ ເຂົາເດກໍລຸກຍ່າງລະບາດນີ້ ໄປເອົາດວງທຳ. ບັກໜຶ່ງກໍຂຶ້ນກົກໄມ້ພຸ້ນ ມັນຂຶ້ນໄປແມ່ມັນໄດ້ຈັ່ງໃດ ກົກຍາງໃຫຍ່ໆແມ. ເອີຍ ຍາມເຊົ້າພຸ້ນດອກ ຈັ່ງຊ່ອຍແດ່ ຊ່ອຍແດ່ ຢູ່ ຫຼຽວຫາຢູ່ໃສກໍບໍ່ເຫັນນັ້ນ. ພຸ້ນ ກອດກົກງ່າໄມ້ສັ່ນດັກໆໆໆຢູ່. ໂອ້ຍ ມຶງຂຶ້ນໄປແມ່ມຶງຍ່າງ ຕະບັດນີ້ ດວງທຳແກ້ວສະເດັດ ຊັ້ນ ສະເດັດແມ່ມຶງຕົວະ ມີເບິດແລ້ວ. ໄປສີ່ຫຼືໄປຫ້າພຸ້ນລະ. ບັກໜຶ່ງຄືພຸ້ນ ໝູບຈູບຄູບຢູ່ໃຕ້ຜາ ໃຄຢູ່ມັນບໍ່ສູງຄັກ 7-8 ເມດນີ້ແຫຼະ ໝູບຢູ່ພຸ້ນ. ໂອ້ຍ ມີພວກໄປເອົາດວງທຳ ເວົ້າທີຫຼັງມັນມ່ວນຢູ່ດອກ ແຕ່ວ່າຕອນໄປມານະ ໂອ້ຍ ກູຊິລັກໜີຈາກພວກນີ້ໃຫ້ໄດ້. ມັນຈັ່ງຊັ້ນເດ້ ອັນນີ້ເວົ້າທີຫຼັງມັນມ່ວນຢູ່ ຕອນຢູ່ນັ້ນບໍ່ມ່ວນແມ່ງແລ້ວ ລຳຄານ. ເຮີ້ຍ ອີຫຍັງກູກໍຢູ່ ໄດ້ໜີເອົາ. ພວກນັ້ນໄປເກາະຫຍັງລະ ຈື່ບໍ່ໄດ້ລະ ສັດໜີລົງໄປ ໄປໃຕ້ໄປເຕີຍ ໄປອີຫຍັງກໍວ່າ ແລ້ວກໍໄປເພັດບູລີ ພູເຂົາພະປະເຈກຫຍັງລະ ໄປຕົງນັ້ນ ແລ້ວກໍສັດໜີຂຶ້ນແມ່ງທາງເໜືອເລີຍບາດນີ້. ຍ່າງເອົາເດີ ບໍ່ແມ່ນຂີ່ລົດເດ້. ຍ່າງເອົາ ຫຼີກຄົນພ້ອມເດີ 2-3 ກິໂລ ຖ້າພໍຊິໄປຫາກິນເຂົ້າແດ່ນີ້ ຈັກກິໂລໜຶ່ງ 2 ກິໂລ 3 ກິໂລ ພໍໄດ້ຍ່າງໄປຫາບິນ ບິນແບບສັດອອກໄປເລີຍເດ້ ພາໜີໄປທາງໃໝ່ເລີຍເດ້ ບໍ່ໄດ້ກັບຄືນທາງເກົ່າ. ນັ້ນແຫຼະ ໄປຈັ່ງຊັ້ນແຫຼະ ຈື່ກໍບໍ່ໄດ້ ຈັກມັນຊື່ວ່າຈັ່ງໃດ ເພາະວ່າເຮົາໄປແຕ່ໃນປ່າ ບໍ່ຄ່ອຍເຂົ້າບ້ານ ເຂົ້າແຕ່ຍາມບິນບາດ ໄດ້ປັນໜຶ່ງກໍພໍໄດ້ຫຼົບອອກໜີໂລດເດ້. ບໍ່ໄດ້ນັ້ນເດ້. ຍາກຄືຫຍັງນີ້ ອັນຊິໄດ້ກິນອາຫານແຊບໆ. ຊື່ວ່າຊິໄດ້ພໍ້ນ້ອງງົວແຕ່ລະເທື່ອນີ້ ເບີຍ ບໍ່ມີຊ້ຳ ຕາສິນເນາະ. ບໍ່ໄດ້ກິນແມງເທື່ອດອກ ບັກໄຄສານີ້. ເລົ່າໃຫ້ຟັງວ່າເຮົາບໍ່ໄດ້ໄປແບບພວກເຈົ້າໄປເດີ ຖ້າຈະໄປກໍຍ່າງໄປເລີຍ. ແບບມັນເປັນຄັກໆ ມັນພຽນເຂົ້າ ພຽນເຂົ້າ ຄວາມພຽນມີກຳລັງຈັ່ງຊີ້ ມັນຟາດຖິ້ມເບິດເລີຍ ຂອງຢູ່ຂອງກິນ ຟາດຖິ້ມໄປເອງ. ມັນຊິບໍ່ຄິດພໍ້ເດ້ ນ້ຳຢູ່ຫັ້ນ ນ້ຳຢູ່ນີ້ ຈັ່ງຊັ້ນ ມັນໄປເລີຍ ຟາດຖິ້ມ. ຮູ້ຈັກວ່ານ້ຳຊິຢູ່ບໍ່ນັ້ນບໍ່ນີ້ ຢູ່ດ່ານນັ້ນດ່ານນີ້ ມັນມີ ຮູ້ຈັກ ບໍ່ໄປທາງມັນ ໄປທາງໃໝ່ ມັນເປັນຈັ່ງຊັ້ນ. ນັ້ນແຫຼະ ຊິບອກໄວ້ວ່າ ຢ່າພາກັນກິນນ້ຳເດີ ຢ່າພາກັນກິນນ້ຳຫຼາຍ ຈິບເອົາ. ມັນຊິຂາໂຕນ ຂາທຶມ ຂາທຶມ ມັນຊິບວມ ຂາຊິບວມ. ກ່ອນຊິອົດເຂົ້າ ໃຫ້ກິນນ້ຳລົງຫຼາຍໆສາກ່ອນ ຮູ້ຈັກບໍ່ລະ? ກິນມັນຈົນວ່າທ້ອງອຶ້ງປຶ້ງພຸ້ນລະ ໃຫ້ມັນໄປປັບຮ່າງກາຍໂຕນັ້ນມັນສາກ່ອນ. ກິນຫຼາຍໆແລ້ວມັນຊິຍ່ຽວອອກ ສອງເທື່ອສາມເທື່ອ ແລ້ວກະທຳຄວາມພຽນໂລດບາດນີ້. ມັນຊິຍ່ຽວອອກສາກ່ອນສັກສອງສາມເທື່ອ ແລ້ວກະທຳຄວາມພຽນໄປ. ອົດທີລະ 3 ມື້ 5 ມື້ ຈັ່ງເພີ່ມຂຶ້ນ 7 ມື້ 10 ມື້ 20 ມື້ ແລ້ວກໍຖ້າເບິ່ງແລ້ວມັນບໍ່ເປັນຕາໄຫວກໍຖອຍລົງມາອີກຕົວະ ແລ້ວຈັ່ງເອົາໃໝ່. ກິນເທື່ອໜຶ່ງ ອົດ 10 ມື້ ກິນເທື່ອໜຶ່ງ ອົດ 7 ມື້ ກິນເທື່ອໜຶ່ງ ກໍໄປເລີຍ. ມັນກໍຄ່ອຍເລັ່ງເພັ່ງ ມັນຊິຄ່ອຍປັບຂອງມັນເອງດອກ. ແຕ່ວ່າສ່ວນມາກນີ້ຄືເຮົາຊົງຊານ ເຮົາຊິເອົາປີຕິເປັນອາຫານເສຍມາກກວ່າ. ວ່າໄປກໍບໍ່ຄ່ອຍມີຄົນເນາະ ຂອງໄປຢູ່ໃນປ່າ ຊິຢູ່ກັບຄວາມນິ້ມໜ່ວງບົນຫົວມັ້ງ ໃນກາງໜ້າຜາກ ແຕ່ວ່າມັນຢູ່ຂ້າງໃນກະດານໜ້າຜາກ ແລ້ວກໍຢູ່ໃນກະດານຫົວກະໂຫຼກ ມັນຊິເຢັນອີ່ມຊຸ່ມຊ່ຳຢູ່ໃນຫັ້ນ. ບາງທີມັນກໍອີ່ມເອີບເຕັມໜ້າອົກ ປຶ້ມປີຕິ ປຶ້ມປີຕິເຕັມໜ້າອົກຂອງມັນ. ເຢັນກາງໜ້າຜາກແບບໃດ ເຢັນກາງໜ້າອົກແນວນັ້ນ ເຢັນໃນຫົວກະໂຫຼກເຮົາເອງແນວໃດ ໜ້າອົກກໍເປັນແບບນັ້ນ. ສ່ວນມາກຊິຢູ່ກັບໂຕນັ້ນເສຍມາກກວ່າ ບໍ່ຄ່ອຍກິນ. ມັນກໍຈັບແຕ່ຄວາມຮູ້ສຶກຢູ່ໃນກາຍນີ້ແຫຼະ. ແຕ່ວ່າຄວາມເຄີຍຊິນຢ່າງໜຶ່ງກໍຄືມັນມັກເຂົ້າ ມັກເຂົ້າຊານ. ວືບປຶບ 2 ມື້ 3 ມື້ອອກ ປຶບ 5 ມື້ອອກ ປຶບ 3 ມື້ອອກ ຈັ່ງຊີ້ນະ ມັນເຂົ້າໄປຂອງມັນ ຈົນບັງຄັບບໍ່ໃຫ້ມັນເຂົ້ານະ. ກໍເລີຍວ່າ ນີ້ແຫຼະທີ່ວ່າຕອນທີ່ເຮັດໜັກໆມາ ຊິບໍ່ໃຫ້ມັນເຜີເຂົ້າຊານ ຊິບໍ່ໃຫ້ມັນເຜີເຂົ້າ ຊິບໍ່ໃຫ້ມັນເຜີອອກຈາກລົມຫາຍໃຈ ຊິຕັ້ງເອົາໄວ້ 7 ມື້ກູຕ້ອງໄດ້. ດັນເຂົ້າຄັກໆ 6 ເດືອນກວ່າພຸ້ນ ແບບບໍ່ຫຼັບຕາ ເທິງບໍ່ຫຼັບຕາ ເທິງບໍ່ຂາດສະຕິອອກຈາກລົມຫາຍໃຈ ຄືຊິກຸມມັນລອງເບິ່ງຫັ້ນນະ. ມັນວ່າ 7 ມື້ 7 ເດືອນ 7 ປີວ່າຊັ້ນ. ໂດນໂພດວ່າ ກູຈະເອົາ 7 ມື້ວ່າຊັ້ນ ບໍ່ແມ່ນຈັກເມັດ. ແຕ່ວ່າພຽນພະຍາຍາມຢູ່ຊັ້ນ ຜູກເຈົ້າຂອງໄວ້ກົກໄມ້ ຜູກທາງໜ້າກໍຜູກ ຜູກໜີບໃສ່ກັນກັບກົກໄມ້ເລີຍກໍຜູກ. ງອກບາດດຽວນະ ນັບໜຶ່ງໃໝ່ເດ້. ມັນຈະງອກບໍ່ດຽວນີ້ພວກນັ້ນ ເຜີອອກຈາກລົມຫາຍໃຈທີດຽວ ສະຕິບໍ່ຕໍ່ເນື່ອງ. ອັນນີ້ໄດ້ 3 ມື້ ງອກ ເອົາໃໝ່ ນັບໜຶ່ງໃໝ່. ໄດ້ 5 ມື້ ເຊືອບນິດໜຶ່ງ ຫຼືງອກອອກ ມັນຂາດຄວາມຕໍ່ເນື່ອງຈາກລົມຫາຍໃຈນີ້ ກັບອັນນີ້ແຫຼະ ກັບອຸນາໂລມ ກັບຄວາມຮູ້ສຶກໃນກາຍ ຂາດອອກທີດຽວ. ເອົາໃໝ່ ຊິຮອດ 7 ມື້ ເຫຼືອອີກນາທີດຽວກໍບໍ່ໄດ້ແໝ. ເອົາໃໝ່ ຢູ່ວ່າສ່ຳນັ້ນແຫຼ້ວ. ແນ່ ກໍຄິດຫາແນວກັງວົນກັນນາ ຄິດຫາ ກັງວົນຫຍັງ? ກັງວົນຢາກ ຮຽກວ່າລະ ຢາກໄດ້ ຄວາມຢາກ ຂະໜາດຢາກຢ່າງດີເດ້ນັ້ນ ຢາກສຳເລັດນັ້ນແຫຼະ ຄວາມໝາຍມັນນັ້ນ. ສຳເລັດບໍ່ສຳເລັດຊ່າງແມ່ງໂລດ ເອົາໃໝ່ຕົວະບາດນີ້ ຖິ້ມຄວາມຢູ່ຄວາມກິນ ຖິ້ມນັ້ນຖິ້ມນີ້ ເລີຍເຮັດໄປທຳມະດາ ເຮັດໄປເລື້ອຍ. ບາດນີ້ຈິງໆ ນັ້ນນະ ຈັ່ງວ່າຕອນທີ່ມັນຮູ້ ມັນຢູ່ຜາສະເຫວີຍ ຫັ່ງບໍ່ແມ່ນໝ່ອງເຂົາທ່ອງທ່ຽວເດ້. ຂ້າມອີກໝູ່ບ້ານໜຶ່ງ ຍັງໝູ່ບ້ານຫານ ຍັງຢູ່ໃນຫຼຸບໆນັ້ນແຫຼະ. ແຕ່ວ່າຕອນມັນເຂົ້າໄປທາງພຸ້ນເດ້ ເຂົ້າໄປທາງດົງໝາກໄຟພຸ້ນ ໄປທາງອ່າງຄຳ ໄປ ບ້ານພານ ອ່າງຄຳ ໄປພຸ້ນເດ້ ໄປເຂົ້າທາງພຸ້ນ ກໍຈື່ໄດ້ສ່ຳນັ້ນແຫຼະ. ນອກນັ້ນກໍມີແຕ່ພູເຂົາຢ່າງດຽວ ແລ້ວມັນຫຍັງບຸ ບັດນັ້ນກໍບໍ່ເຂົ້າໄປຫາໃກ້ຄົນອີກເລີຍ ຢູ່ຈັ່ງຊັ້ນແຫຼະ. ມັນຊິໄດ້ 7 ມື້ແລ້ວ ມັນກໍ ມັນຊິຍັງຢູ່ນາທີໜຶ່ງແຫຼະໄປ ປະມານ ມາ ມັນເປັນແມງຫຍັງກະດໍແທ້ ບໍ່ໄດ້ສົນໃຈເຄື່ອງຢູ່ເຄື່ອງກິນເດ້ ລົງໜ້າເຫວເລີຍ. ຖ້າເຮົາຢືນ ຖ້າເຮົາຢູ່ທາງອັນຝັ່ງມີລົດນີ້ ເຮົາຫຼຽວໄປພຸ້ນເດີ ເຮົາຊິເຫັນລຸບໆດອກທາງນັ້ນວ່າ ພຸ້ນລະ ຮູ້ຈັກບໍ່ ພຸ້ນ ຂ້າມອັນລຸບໆໄປນະ. ສົມເດັດນັ້ນນະ ຫຍັງລະ ຕຳບົນພູພານ ຫຼືຫຍັງນີ້ແຫຼະ ຈື່ບໍ່ໄດ້ລະ ນັ້ນແຫຼະ ພຸ້ນ ຢູ່ຟາກພຸ້ນ ນັ້ນແຫຼະ ກໍຢູ່ຫັ້ນແຫຼະ ຢູ່ໜ້າຜາອັນນັ້ນແຫຼະ. ມັນມີຫຍັງດອກ ໝ່ອງຫັ້ນ ເຂົາເອີ້ນລານນົມສາວຫຍັງເຂົານັ້ນແຫຼະ ກໍເກືອບຕາຍຢູ່ຫັ້ນ ກໍເທື່ອໜຶ່ງຄືກັນ ເພາະວ່າຜູ້ສາວອອກມາ ຜູ້ສາວອອກມາເດີ ຫາບນ້ຳ ຫາບກະຄຸເປົ່າຕອນແຕ້ນ ຕອນແຕ້ນມາ. ແຕ່ທີ່ຈິງມັນມີກ່ອນນັ້ນຫຼາຍກວ່ານັ້ນຢູ່ ທີແລກມາເປັນຄູ່ສອງຄົນສາກ່ອນ ໃນມື້ ໃນກ່ອນອີ່ດຽວນີ້ອອກມານີ້ ກໍຄຸຍກັນອຸ້ມອິ້ມອຸ້ມອິ້ມມານັ້ນລະ ກໍເບິ່ງ ເຂົາກໍຕັກນ້ຳ ເຂົາກໍເມືອຂອງເຂົາ ເຮົາກໍບໍ່ຄິດຫຍັງ ສອງເທື່ອສາມເທື່ອ ລໍເຂົ້າ ລໍເຂົ້າ ເຫັນບໍ່ລະ? ບັດນີ້ມາຜູ້ດຽວ ຖືກອີ່ມັກຊ້ຳແໝບາດ ຖືກອີ່ມັກຊ້ຳເດ້ ຕາສິນ. ທີ່ຈິງກໍມັກແມ່ງທັງເບິດນັ້ນແຫຼະ ແຕ່ວ່າມັນມາຜູ້ດຽວ ເຂົ້າໃຈບໍ່ລະ? ເບິ່ງ ກູຊິເຊີງມຶງວ່າ ມັນບໍ່ແມ່ນຕິ? ມື້ນັ້ນກໍທະລຶງຢູ່ເດ້. ອັນນີ້ບໍ່ ລານນົມສາວກໍ ມັນເປັນ ມັນຊິເກີດຫີນເປັນທຳມະຊາດຂອງມັນ ແຕ່ວ່າມັນເປັນຮູບຜູ້ຍິງປານົມຫັ້ນນາ ເຂົາເລີຍເອີ້ນຈັ່ງຊັ້ນ. ອາດຈະເປັນຂອງເກົ່າໂບລານຢູ່ ແຕ່ວ່ານານ ມັນກໍເລີຍອອກລົບໆເລືອນໆແດ່ ແຕ່ວ່າກໍເປັນໄດ້ຮູບຮ່າງເຄົ້າໂຄງຢູ່. ອີຫ່າຄືກັນ ເຊີງກັນນານະ ໃນຄືນນັ້ນແຫຼະມັນມາອີກ ຮູ້ຈັກບໍ່ລະ? ໂດເລ່ນໆເດ້ລະ ບໍ່ໄດ້ນັ້ນເດ້ລະ ເວົ້າຫຍອກຫົວໆນີ້ເດ້ ເສືອກມາອີກເລີຍວ່າອີຫ່ານກໍເລີຍ ມາກໍຮອດກໍຫາບນ້ຳ ບໍ່ແມ່ນຫາບນ້ຳ ມັນຫາບຕາເປົ່າ ຕັກນ້ຳກໍເຮັດຊ້າໆດອກ ລະນວຍຖ້ວຍເທບຢູ່ຫັ້ນແຫຼະ. ໜ້ອຍ ເຮົາກໍຄິດອອກຕິ ກໍໄປຫາເຂົາຕິ ກໍໄປຈີບເຂົາເນາະ ແຕ່ວ່າບໍ່ມີໄຟ ແຕ່ວ່າກາງຄືນນະ ມືດເບິດໃນບໍລິເວນ ແຕ່ວ່າໂຕຄົນດຽວເຫັນຊັດ ຮູ້ຈັກບໍ່? ມືດເບິດ ອັນເລື່ອງມືດ ແຕ່ວ່າໂຕຄົນຫຼຽວມາແຕ່ 100 ເມັດນີ້ ຫຼຽວເຫັນຊັດເລີຍ ທັງບໍ່ມີແສງອີ່ຫຍັງເດ້ ແຕ່ວ່າເຫັນຊັດ. ກໍໄປຄຸຍກັບເຂົາ ໄປນຳເຂົານັ້ນແຫຼະ ກໍ ຫວ້າຍ ກອດແອວພ້ອມພຸ້ນແຫຼ້ວ ມັນຫາບນ້ຳ ແຕ່ວ່າເຮົາກໍຄຸຍກອດໄດ້ເດ້ ເຫຼືອອີກບໍ່ໄກດອກ ຈັກວາສອງວານີ້ແຫຼະ ເຫວ ຮູ້ຈັກບໍ່ລະ? ຜູ້ໃດດຶງໄວ້ເອົາ? ອີພໍ່ໃຫຍ່ບົວ ອີພໍ່ໃຫຍ່ບົວພຸ້ນເດີ ດຶງໄວ້ ຝ່າມືປົວະໃສ່ເທື່ອໜຶ່ງລະ ຢູ່ລະບາດນີ້ ເພິ່ນກໍຢູ່ບ້ານຕາດຂອງເພິ່ນພຸ້ນເດ້ລະ. ເພິ່ນກໍບໍ່ຮູ້ເລື່ອງຂອງເພິ່ນດອກມັ້ງ ເພິ່ນອາດຈະນອນຫຼັບໂກນກຶກໆຢູ່ ເພິ່ນກໍບໍ່ຮູ້ລະ. ແຕ່ວ່າມັນຊິເກາະດຶງໄລ່ນີ້ກະຊາກຄືນມາ ພໍຕະກະຊາກຄືນມາປຶບ ວາຍ ວັນວາກໍກົວຢູ່ຕົວະ ຫຼຽວແມ່ມຶງບາດນີ້ວະ ຫັງບໍ່ຕົກໃຈດອກ ມີແຕ່ຫຼຽວເບິ່ງ ໂອ້ ຫິວ ເອົ້າ ທີ່ຈິງບໍ່ຕົກໃຈ ແລ້ວກໍກັບຄືນມາຕະ ໂອ້ ນັ້ນແຫຼະ ມັນມີຫຼາຍຢ່າງຢູ່ເດີ ນັ້ນກໍເລື່ອງໜຶ່ງ ນັ້ນແຫຼະ ອັນນີ້ເວົ້າກ່ອນຊິເຮັດ ເວົ້າກ່ອນຊິລົງໄປນັ່ງໜ້າຜາດອກ ອັນນີ້ ມັນກ່ອນຊິລົງໜ້າຜາຢູ່ໂຕນີ້ ໂຕຜູ້ສາວງາມນີ້ ອີຫ່ານີ້ ຄືບໍ່ມາບຸບາດນີ້ເນາະ. ຕອນລົງໜ້າຜານີ້ຄືມັນເປັນຈັ່ງໃດ ມັນຄືບໍ່ໄດ້ ມັນກໍໜ້າ ມັນຢາກຕາຍບໍ່ ໜ້າ ຕັດສິນໃຈ ໂມໂຫ ເໝືອນໂມໂຫ ແຕ່ບໍ່ໂມໂຫ ເອົານີ້ແຫຼະວ່າກໍປີນລົງໄປຕົວະ ມັນມີເຄືອໄມ້ຢູ່ແລ້ວ ໂຕຍເສະລົງໄປ ປີນລົງໄປເລີຍ ຂານີ້ໜຶ່ງເດ້ນີ້ ນັ່ງກໍເອົາຂາອັນນີ້ ຍັງສອດອອກໄປໜ້າຜາພຸ້ນເດ້ ແລ້ວຢູ່ກັບລົມພຸ້ນບາດນີ້ ລົມອຸນາໂລມ ບາງທີອຸນາໂລມ ອາການປີຕິກໍແລ່ນບາດນີ້ ຂຶ້ນຫົວມັ້ງ ກາງສະໝອງມັ້ງ ວັບເຂົ້າໄປ ເປັນແສງຂາວນວນມັ້ງ ເຫຼືອງນວນມັ້ງ ແລ້ວແຕ່ມັນຊິເປັນ ແຕ່ວ່າກໍຮູ້ສຶກມັນຢູ່ຕະຫຼອດ ສະຕິນີ້ບໍ່ເຄີຍໜີຈາກກາຍຢູ່. ລົມ ອຸນາໂລມ ອຸນາໂລມ ຫຼືຄວາມຮູ້ສຶກທີ່ມັນນິ້ມນວນກາງສະໝອງ ບົນໜັງຫົວສີສະ ຫຼືໜ້າອົກ ບໍ່ເຄີຍໜີຈາກກາຍ ກາຍເວທະນາ ຈິດເວທະນາກາຍ ຢູ່ນຳກັນເປັນໜຶ່ງດຽວຕະຫຼອດເລີຍ ຢູ່ຈັ່ງຊັ້ນແຫຼະ. ນັ້ນແຫຼະ ຄວາມພຽນມັນກ້າ ມັນມີກຳລັງຂອງມັນ. ບາດນີ້ຫຼັງຈາກຈັບລົມກໍຮູ້ ອຸນາໂລມກໍຮູ້. ຄຳວ່າອຸນາໂລມກໍບໍ່ແມ່ນວ່າຢູ່ໝ່ອງດຽວ ກາງໜັງສີສະເຮົານີ້ກໍເປັນໜຶບໜາບ ໜຶບໜາບ ວາບເຂົ້າມາລະຫວ່າງກາງສະໝອງ ແມ້ກະທັ່ງກະດານຫົວກະໂຫຼກກໍເຫັນກໍຮູ້ ບາງທີກໍອີ່ມເອີບເຕັມນີ້ກໍຮູ້ ມັນກໍເຄື່ອນຍ້າຍຂອງມັນເດ້. ນັ້ນແຫຼະ ບາດນີ້ກໍເກີດພາບນິມິດຕ່າງໆເກີດຂຶ້ນເລີຍ ບາດນີ້ເປັນຂີ້ມ້າ ພວກຂີ້ມ້າກະລຶບ ກະລຶບ ກະລຶບ ກະລຶບມາເດ້. ຕອນນັ້ນໄປເຂົ້າສູ່ອີກໝວດໜຶ່ງ ມິຕິໜຶ່ງແລ້ວເດ້. ຈັ່ງວ່າເຂົ້າສູ່ໝວດໜຶ່ງ ດັງບໍ່ດຽວນີ້? ໂອ້ຍ ລູກເຂົາອີຫ່າມັນເປັນແນວໃດ? ກູເລີຍລືມ ລູກເຂົາອີໄມ. ຂີ່ມ້າຕອນນັ້ນ ແຕ່ວ່າບໍ່ໄດ້ຫຼັບຕາເດີ ນັ່ງເໝືອນເດີມ. ມືນີ້ກໍບໍ່ໄດ້ວາງທ່າສະມາທິ ທ່າທີ່ເຮົາເຂົ້າໃຈດອກ ແລ້ວແຕ່ມັນຊິປະສານໄປ ມືນີ້ວາງທຳມະດາ. ນັ້ນແຫຼະ ຂີ່ມ້າກະດຶບ ກະດຶບ ກະດຶບມາຮອດ ທີແລກໃສ່ຫອກກ່ອນ ມາຮອດເຢື້ອງຫອກຊັດໃສ່ເຮົາເລີຍເດ້ ຈັກບໍ່ລະ? ແຕ່ກໍນັ່ງເບິ່ງຢູ່ຫັ້ນລະ ບໍ່ຄິດ ປຶບ ແລ້ວກໍກາຍເຮົາໄປ. ຖ້ຽວສອງມາຮອດກໍປືນ ປືນກໍຮອດກໍຍິງເຮົາເລີຍ ກໍນັ່ງຢູ່ຫັ້ນກໍເບິ່ງຊື່ໆ ບໍ່ຄິດ. ຫຼາຍຢ່າງ ຈັກຊ້າງ ຈັກຂີ່ເປັນກອງທັບຊ້າງມາກໍມີ. ຕໍ່ມາກໍເປັນນ້ຳຖ້ວມມາ ເປັນຄືຈັ່ງເຮົານັ່ງຢູ່ລະຫວ່າງ ເປັນນ້ຳຖ້ວມມາໂລດ ເປັນຄື້ນເປັນຫຍັງມາກໍຢູ່ຫັ້ນແຫຼະ. ແຕ່ເຮົາບໍ່ເຄີຍອອກຈາກລົມຫາຍໃຈກັບຄວາມຮູ້ສຶກໂຕຕີກັນ ໝາຍເຖິງຕີຄູ່ກັນຕະຫຼອດເລີຍ. ແລ້ວກໍແລ້ວໄປ ເປັນຈໍລະເຂ້ ເປັນພະຍານາກ ເປັນຫຼາຍຢ່າງ ແລ້ວກໍເປັນໄຟໄໝ້ປ່າບຶ້ມ ບຶ້ມ ບຶ້ມມາເດ້ ແຕກປົວປະ ປົວປະມານີ້ເດ້ ວ່າທຳມະດາເດ້ ໄຟໄໝ້ກໍດີ ເປັນຄືມັນໄໝ້ ກໍໄຟແຕກນີ້ນາ ແຕກໂປະປະປຸ້ງຕຶ້ມ ລາມມາ ລາມມາ ໃກ້ເຂົ້າ ໃກ້ເຂົ້າ ມັນຄິດວ່າເຮົາຊິລຸກຈັ່ງໃດບຸ ແຕ່ວ່າເຮົາບໍ່ຄິດຈັ່ງຊີ້ ມັນເລີຍບໍ່ລຸກ ບໍ່ຄິດເດ້. ຫຼາຍອັນຫຼາຍຢ່າງທີ່ມັນ ກວ່າຊິຜ່ານຈຸດນັ້ນໄປໄດ້ ຈຸດເປັນຕາຢ້ານ ພວກຄົນໃຫຍ່ມື້ນີ້ກໍມີ ມາຮອດກໍທະນູຍິງໂລດກໍມີ ທັງບໍ່ຄິດ ນັ້ນແຫຼະ. ແລ້ວກໍເລີ່ມ ອັນໂຕຮ້າຍໆຫາຍໄປແລ້ວ ໂຕດີເດ້ບາດນີ້ ໂຕດີເດ້ບາດນີ້ ໂຕນີ້ເປັນໂຕເປັນຕາຢ້ານ ໂຕຊິຂ້າຕາຍ ໂຕຊິຂ້າເຮົາຕາຍໄດ້. ບາດນີ້ກໍເລີ່ມເປັນມີຜູ້ສາວເດ້ບາດນີ້ ມີແຕ່ນາງງາມໆເດ້ ບໍ່ທຳມະດາເດ້ພວກນີ້ ມາຍົວະມາຍວນມາຫຼາຍອັນຫຼາຍຢ່າງຢູ່ໃນຫັ້ນແຫຼະ. ກໍບໍ່ຄິດ ຂອງເຂົາມັນຕັ້ງຢູ່ນີ້ແລ້ວ ຈັກບໍ່ລະ? ສາລະພັດທ່າ ສາລະພັດແກ້ ສາລະພັດປ່ຽນຄົນ ເປັນສາວນ້ອຍ 17 18 ເປັນສາວໃຫຍ່ 25 ເປັນ 30 ເປັນ 40 ເປັນ 50 ໄລ່ມາເບິດ. ແລ້ວກະເນາະ ກໍຄືບໍ່ເກີນ 50 ຂຶ້ນໄປດອກ ຕັ້ງແຕ່ 50 ລົງມາ 56 17 ປີນີ້ແຫຼະ ປະມານນີ້. ປ່ຽນໃໝ່ ເປັນສະຫວັນ ເປັນວິມານຕ່າງໆ ສາລະພັດ ເປັນຊັກຊວນ ເປັນເຊີນຊວນເຂົ້າໄປຢູ່ນຳ ຈັ່ງຊີ້ນາ. ມັນກໍເກີດຂຶ້ນໃນຫັ້ນແຫຼະ ຄືເຮົາຢູ່ໃນທ່າມກາງຕົງນັ້ນເລີຍ. ແຕ່ວ່າຢ່າລືມວ່າຢ່າງໜຶ່ງຄືເຮົາລົມຫາຍໃຈນີ້ ກັບຄວາມຮູ້ສຶກໃນໂຕນີ້ບໍ່ເຄີຍອອກຈາກກັນ ກາຍເວທະນາຈິດ ຈິດເວທະນາກາຍ ເລີຍເອີ້ນວ່າຮູ້ສຶກຕົວຢູ່ຕະຫຼອດເວລາ. ນັ້ນແຫຼະ ຢູ່ຈັ່ງຊັ້ນ ເນີນນານເທົ່າໃດກໍບໍ່ຮູ້ລະ ແຕ່ຊິວ່ານັບມື້ແລ້ວມັນໜ້າຊິໄດ້ຢູ່ 49 ມື້. ອັນນີ້ມານັບເອົາຍ້ອນຫຼັງຊື່ໆເດ້ ບໍ່ກິນ ບໍ່ຍ່ຽວ ບໍ່ຖ່າຍ ບໍ່ຫຍັງທັງສິ້ນ ນັ່ງຢູ່ໝ່ອງເກົ່າ. ນີ້ພູດເຖິງວ່າອອກມາແລ້ວ ຈັ່ງມາຄິດຍ້ອນຫຼັງ ຈັ່ງມານັບມື້ເອົາຍ້ອນຫຼັງ. ຕອນນັ້ນມັນບໍ່ຮູ້ ຕອນນັ້ນມັນບໍ່ກ່ຽວກັບເວລາ ມັນຢຸດ ບໍ່ກ່ຽວກັບເວລາທາງໂລກຫັ້ນນາ. ເຂົ້າໃຈວ່າມັນຄາວດຽວ ເຂົ້າໃຈວ່າມັນແປັບດຽວຄາວດຽວນັ້ນລະ ມັນບໍ່ດົນ. ມາບວກເວລານັບຍ້ອນຫຼັງ ໂອ້ ມັນປານນີ້ເນາະ ຫັ້ນນາ. ຕອນນັ້ນກໍບອກບໍ່ຖືກດອກ. ນັ້ນແຫຼະ ເຮັດໄປເລື້ອຍໆ ກໍເປັນຈັ່ງຊັ້ນ. ກ່ອນຊິຜ່ານສິ່ງເຫຼົ່ານີ້ກໍຫຼາຍຢ່າງຢູ່ເດ້. ພາຍເຮືອ ພາຍເຮືອໄປເກາະແມ່ຮ້າງ ຢູ່ອັນໜອງຫານກໍໄປເດ້. ຝົນຕົກລິນພໍດີຕອນພາຍເຮືອໄປຜູ້ດຽວນັ້ນ ງູຕົວໜຶ່ງສ່ຳຂານີ້ແຫຼະ ແຕ່ວ່າເປັນງູຂຽວເດ້ ແຕ່ວ່າມີຫງອນ ຂຶ້ນມາພາດ ຂຶ້ນມາພາດ. ເຮືອກໍບໍ່ແມ່ນເຮືອຫາປາຊາວບ້ານທຳມະດາ ບໍ່ໄດ້ເປັນເຮືອຍາວຫຍັງປານນັ້ນ. ມັນຂຶ້ນມາພາດປຶບ ມັນກໍເຮັດຫົວສະງອກມາ ຄືນມາຫາເຮົາກໍມີ. ຫງອນແດງນີ້ຄືຫງອນ ກໍຫງອນນົກຕຸງຄັກໆ ອັນດຽວກັນ ອັນດຽວກັນກັບນົກຕຸງ ສັ້ນໆຂຶ້ນ ດຽວກັນເລີຍ. ຄ້າຍໆກັບວ່າທາງຫາງມັນພາຍເຮືອຊ່ອຍເຮົານະ. ກໍໄປຢູ່ຫັ້ນລະສອງສາມມື້ກໍອອກມາເທົ່ານັ້ນ. ເວົ້າສິ່ງທີ່ຜ່ານມາໃຫ້ຟັງຊື່ໆດອກ. ນັ້ນແຫຼະ ເຖິງວ່າ ທີ່ວ່າມັນໄປນີ້ ມັນມີປະສົບການກ່ຽວກັບເຮົາຊິຮັກສາຄວາມຄິດເຮົາໄດ້ຈັ່ງໃດ. ຈຸດໝາຍຄືວ່າ ຖ້າເຮົາອອກຈາກກາຍເມື່ອໃດ ກໍເທົ່າກັບຍ້າຍທີ່ທຸກເມື່ອນັ້ນ. ໝາຍເຖິງຄິດອອກຈາກກາຍເຈົ້າຂອງເອງ. ຕ້ອງຢູ່ໃນລົມນີ້ ຕ້ອງຢູ່ກັບຄວາມຮູ້ສຶກໃນກາຍນີ້ ກາຍເວທະນາຈິດ ຈິດເວທະນາກາຍ ຈິດກັບຜູ້ຮູ້ ຜູ້ຮູ້ກັບຈິດ ຮູ້ອະໄລ ຮູ້ສຶກຕົວ ຮູ້ສຶກໂດຍລົມມັ້ງ ຮູ້ສຶກໂດຍອຸນາໂລມມັ້ງ ຫຍັງກໍລະ. ແມ່ນມັນຊິບໍ່ມີລົມ ແຕ່ກໍຮູ້ສຶກໂຕໂດຍຄວາມຮູ້ສຶກໂຕໃນອຸນາໂລມ ໃນນິ້ມໜ່ວງບົນຫົວ ກາງສະໝອງ ກາງອົກ ມັນຊິເຄື່ອນໄປເຄື່ອນມາ ຮູ້ຢູ່ແຄ່ນີ້. ຈຶ່ງເນັ້ນຢ້ຳໃຫ້ທຸກຄົນວ່າ ເວລາພວກເຈົ້າເດີນ ພວກເຈົ້າຢ່າໄປຄິດຫາຈຸດໝາຍ. ເຮົາເດີນທາງໄປຕາມປ່າຕາມດົງນີ້ ຢ່າໄປຄິດວ່າຊິຮອດບ້ານນັ້ນຮອດບ້ານນີ້. ຈິດພວກເຈົ້າໄປຕັ້ງຢູ່ແລ້ວ ຕາຍຕອນນັ້ນ ມັນຈັກມັນຊິເປັນເດຍລະສານ ຈັກມັນຊິເປັນຫຍັງກັນແນ່ເດ້ ແມ່ນບໍ່ລະ? ກໍເລີຍວ່າໃຫ້ຕັ້ງໄວ້ທີ່ລົມຫາຍໃຈ ໜຶ່ງ ໃຫ້ຕັ້ງໄວ້ທີ່ຄວາມຮູ້ສຶກໂຕນັ້ນແຫຼະ. ຖ້າຄົນຝຶກໄວ້ແລ້ວ ມັນກໍຕັ້ງໄວ້ຕົງທີ່ຄວາມຮູ້ສຶກໂຕໄດ້ເລີຍກໍໄດ້. ແຕ່ອັນນັ້ນເຮົາບັງຄັບ ລັກສະນະວ່າລົມຫາຍໃຈນີ້ກັບຄວາມຮູ້ສຶກໂຕນີ້ໃຫ້ມັນໄດ້ ຈັກບໍ່? ຄວາມຮູ້ສຶກໂຕໂດຍອຸນາໂລມ ໂດຍນິ້ມໜ່ວງບົນຫົວ ນັ້ນແຫຼະ. ເອົາຄວາມຮູ້ສຶກໂຕນີ້ ຮຽກວ່າເອົາໃຫ້ມັນຮູ້ສຶກໂຕໃຫ້ໄດ້ນັ້ນລະ. ເລີຍຫາວິທີ ຄິດຫາວິທີໃຫ້ພວກເຮົາວ່າ ເຮົາຕ້ອງສ້າງກຳມະຖານອັນໃດອັນໜຶ່ງເກີດຂຶ້ນ. ກຳມະຖານແປວ່າຖານທີ່ຕັ້ງແຫ່ງການກະທຳ ເຈດຕະນາ ຄືການກະທຳນັ້ນແຫຼະ ເອີ້ນວ່າກຳມະຖານ. ເລີຍມາສ້າງໄວ້ຕົງໜ້າຜາກນີ້ແຫຼະ. ບາດນີ້ຈັ່ງຄອຍສັງເກດຄວາມຮູ້ສຶກວ່າຂຶ້ນບົນຫົວມັ້ງ ກາງສະໝອງມັ້ງ ລົງນີ້ມັ້ງ. ມີຄົນເປັນຄືເປີດໄຟໃນກາງຫົວກະໂຫຼກເຈົ້າຂອງຫຼືຍັງນະ? ມັນເຫັນກະດານຫົວກະໂຫຼກເດ້ ເຂົ້າໃຈບໍ່ນີ້? ມັນບໍ່ແມ່ນຕາເຮົາເຫັນດອກ ມັນເຫັນໃນນັ້ນແຫຼະ ມັນເປັນເປີດໄຟໄວ້ ແຕ່ວ່າບໍ່ມີຫຼອດໄຟ ຈັ່ງຊີ້ກໍມີ ຈັກວ່າລະ. ແຕ່ຈູເຄີຍເປັນຈັກເທື່ອບໍ່? ບໍ່ທັນເປັນເນາະ. ແຕ່ວ່າອັນໜ່ວງໆບົນຫົວນີ້ເປັນແລ້ວເນາະ. ຈະມູກ ໜ້າຜາກ ຕ່ຳກາງອົກເປັນແລ້ວເນາະ. ມັນອີ່ມເອີບຄືຫຍັງນີ້ເດ້ເນາະ. ແລ້ວບາດນີ້ແບບເປີດໄຟ ຄືຈັ່ງອັນຢູ່ແຄ່ນີ້ເປັນບໍ່ນີ້? ສັ່ນໆ ໄຟສັ່ນໆເດ້ ເປັນປິບຂຶ້ນເທົ່ານີ້ໜຶ່ງນະ. ບາດນີ້ເປີດໄຟບົນໃນຫ້ອງເປັນບໍ່? ເໝືອນກັບແຈ້ງໃນຫ້ອງເລີຍ. ເປັນວົງກົມລ້ອມຊື່. ຈັ່ງຊີ້ນີ້ແຫຼະ ມັນກໍເປັນແປກໆຈັ່ງຊີ້. ຂ້ອຍຊິເວົ້າເໝືອນກັນທັງເບິດ ມັນກໍບໍ່ເໝືອນກັນດອກ. ເລີຍຖາມວ່າ ຜູ້ນັ້ນເຄີຍເປັນແບບນັ້ນແບບນີ້ບໍ່? ຊຶ່ງເຮົາເປັນເບິດທຸກຢ່າງແລ້ວ. ມັນຊິບອກກັນຖືກເດ້ບາດນີ້. ແຈ້ງເບິດໂລກເລີຍກໍໄດ້ ມັນກໍເປັນແລ້ວ ເຮັດມັນ ແບບເຫັນໄປເບິດທົ່ວໂລກ ແລ້ວກໍເຫັນໄປແມ້ກະທັ່ງວ່າຈັກກະວານກໍເຫັນໄດ້ນະ. ມັນຈັກກໍບໍ່ເຂົ້າໃຈວ່າມັນເຫັນໄດ້ຈັ່ງໃດ ແຕ່ມັນກໍເຫັນຫັ້ນນະ. ນັ້ນແຫຼະ ຈັ່ງວ່າເຮົາຢູ່ສ່ວນໃດຂອງໂລກນີ້ ມັນເປັນບ້າຫຍັງແທ້ ພາສາອັນຊັບສົມບັດຂໍ້ຫຼໍ່ໜຶ່ງຫັ້ນນະເນາະ. ນັ້ນລະ ມັນທັງເປັນ ຄືມັນຍ່ນຈັກກະວານນີ້ເຂົ້າມານີ້ແຫຼະ. ບໍ່ຊັ້ນຊິວ່າບໍ ແບບອະມອນໂຄຍານະທະວີບ ຊີ້ໄປຈັ່ງຊີ້ ອຸດຕະລະກຸລຸທະວີບ ປຸບເພວິເທຫະທະວີບ ນີ້ຊົມພູທະວີບ ບໍ່ຊັ້ນຊິວ່າໄປບໍ? ແລ້ວມີອີກບໍ່? ມີ ແສນໂກດໂລກະທາດ ໂລກະທາດໜຶ່ງໆ ທະວີບ ໂລກະທາດໜຶ່ງໆ ຈັກກະວານໜຶ່ງໆ ນັ້ນແຫຼະເອີ້ນວ່າແສນໂກດໂລກະທາດ. ມັນກໍເປັນຈັ່ງຊັ້ນຂອງມັນ. ຈິງບໍ່ຈິງກໍເຫັນຊະກ່ອນເດີ ຢ່າເຊື່ອ. ຜູ້ໃດຊົງອາລົມຊົງຊານໄດ້ນານ, ຜູ້ໃດຢູ່ກັບອຸເບກຂາໄດ້ນານ, ຜູ້ໃດຢູ່ກັບຄວາມວ່າງໄດ້ນານ, ຜູ້ນັ້ນເຫັນໄດ້ຫຼາຍ, ໄດ້ຍາວ, ໄດ້ໄກ, ເຂົ້າໃຈບໍ່ລະ? ແຕ່ວ່າບໍ່ນິຍົມໃຫ້ເຫັນດອກ. ຄວາມຈິງ ພູດເຖິງວ່າຜູ້ມີອຸປະນິໄສແບບເຫັນມັນກໍມີຢູ່. ຈຸດທີ່ເອົາຈິງໆນັ້ນນະ ວ່າງ, ຍິ່ງວ່າງ ຍິ່ງເຫັນເຍີະ. ແຕ່ວ່າບໍ່ໄດ້ເອົາຄວາມເຫັນມາເປັນຕົວຍຶດວ່າຮູ້ມາກເດ້ ເຂົ້າໃຈບໍ່? ເລີຍມາຮູ້ເສີຍໆ ໃຫ້ຮູ້ຊື່ໆ ບໍ່ໄດ້ໄປຍຶດໃນສິ່ງທີ່ຮູ້. ຄືຈັ່ງມະນຸດຕ່າງໂລກຈັ່ງຊີ້ເນາະ ມີແຕ່ຜູ້ງາມໆ ບັດນີ້ ເກີດເປັນເດັກນ້ອຍຢູ່ທີແລກ ໃຫຍ່ຂຶ້ນໄປແລ້ວນີ້ ສ່ຳຄົນ 20 ປີ 80 ປີ 90 ປີ ຫຼື 100 ປີ 200 ປີ ຈັ່ງຕາຍ. ຕາຍກໍຕາຍເລີຍແບບບໍ່ປ່ວຍແມ. ພວກເກີດແລະຕາຍເດ້ ພວກນີ້ກັນ ໄມ່ແກ່ ໄມ່ເຈັບນາ. ຈັ່ງຊີ້ກໍມີ ເຫັນຢູ່ ຮູ້ຢູ່ ພໍໄດ້ຮູ້ເລື່ອງກັນຢູ່. ນີ້ກໍມີ ມັນເບິ່ງແຕ່ລະຈັກກະວານ ກະວານ ກະວານນະນີ້ ບໍ່ຢາກເບິ່ງເດ້ ມັນເປັນ ຢາກບໍ່ລະ? ບໍ່ໄດ້ນ້ອມວ່າຊິໄປເບິ່ງເດ້ ມັນເຫັນ. ກໍເລີຍວ່ານັບ ໂອ້ ທີ່ພະພຸດທະເຈົ້າເຮົາເອົາມາສະແດງແສນໂກດຈັກກະວານ ທັດສະຫິຈະໂລກະທາຕູຫິ ນີ້ ເພິ່ນຍັງເວົ້າໜ້ອຍຢູ່ເດ້ນີ້. ພໍໝູ່ເຫຼົ່າສາວົກທັງຫຼາຍຮູ້ຕາມເປັນປະຈັກພະຍານໃຫ້ໄດ້. ແຕ່ວ່າຍິ່ງກວ່ານັ້ນເດ້ບາດນີ້ ອະນັນຕະຈັກກະວານ ໂອ້ຍ ຈັກກະວາເລສຸທັງຫຼາຍນີ້ ຫາປະມານບໍ່ໄດ້ ມີຫຼາຍກວ່ານັ້ນເດ້. ແຕ່ວ່າມັນບໍ່ເປັນປະໂຫຍດຕໍ່ພວກເຮົາປານໃດດອກ. ນັ້ນເປັນພຸດທະວິໄສຂອງເພິ່ນ. ເພິ່ນສາມາດໄປປາກົດກາຍໝ່ອງຫັ້ນໝ່ອງນີ້ ນຳສັດທັງຫຼາຍເຫຼົ່ານັ້ນມາເກີດທີ່ໂລກມະນຸດເຮົາໄດ້ ເພື່ອຊິໄດ້ໃຫ້ໄດ້ດວງຕາເຫັນທຳ ເພື່ອຊິເຫັນທຳນີ້ແຫຼະ. ຢ່າງໜ້ອຍໆ ມັນກໍມາຢູ່ໃນໂລກອັນນີ້ແລ້ວເນາະ. ບໍ່ໃຫ້ເຂົ້າໄປຍຶດສິ່ງທີ່ເຫັນ, ບໍ່ໃຫ້ເຂົ້າໄປຍຶດໃນສິ່ງທີ່ໄດ້ຍິນໄດ້ກິ່ນນະ. ຄວາມໝາຍທີ່ເວົ້າເລື່ອງເຫັນກໍຕາມ ເຮົາກໍເລີ່ມທົດສອບທົດລອງດ້ວຍຕົນເອງ. ເຮົາເລີ່ມປ່ອຍວາງ, ເລີ່ມເຫັນ, ເຫັນວັບໆແວັບໆ ນິດໆນ້ອຍໆ, ເຫັນແສງຕ່າງໆ ຂຽວ ເຫຼືອງ ແດງ ປະກາຍພຶກໝັ້ງ ວາບໆວິບໆ ຢ່າໄປໃສ່ໃຈ. ນີ້ ເຫັນຊື່ໆ. ແລ້ວທີ່ມີຍິ່ງກວ່ານັ້ນມັນມີຢູ່. ຖ້າເຫັນແລ້ວເຮົາໃສ່ໃຈ ເໝືອນກັບວ່າເຮົາໄປຕິດກັບດັກ ຄ້າງຄາຢູ່ແຄ່ສິ່ງນັ້ນເດ້. ເລີຍໄປຍຶດສິ່ງທີ່ເຫັນ, ເລີຍໄປຍຶດສິ່ງທີ່ວ່າຕົວເອງຮູ້ຈັ່ງຊັ້ນຈັ່ງຊີ້, ອັນນັ້ນຄືອັນນີ້. ບໍ່ຮູ້ຈັກຮອດຕົ້ນເຫດວ່າແສງນັ້ນມາຈາກໃສ ຫຼື ອີ່ຫຍັງ. ແຕ່ວ່າເຂົ້າໄປເປັນຜູ້ຮູ້ເລີຍ, ແສງເທວະດາຕົວະ, ຕົວເຈົ້າຂອງແລ້ວ, ຈັກມັນແມ່ນຫຼືບໍ່ແມ່ນ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ທີ່ວ່າ ຖ້າເຮົາເຫັນຢູ່ຊື່ໆ ເຮົາບໍ່ຕ້ອງໄປໃສ່ຊື່ມັນດອກ. ຂຽວກໍຮູ້ຢູ່ວ່າຂຽວນັ້ນແຫຼະ, ເຫຼືອງກໍເຫຼືອງ, ແດງກໍແດງ, ປະກາຍພຶກກໍປະກາຍພຶກໄປ. ຂາວນວນພຸ່ງຂຶ້ນຈາກເຫງົ້າໄມ້ມັງ. ບາງທີເໝືອນອີເກີ້ງເຕັມດວງນັ້ນແຫຼະ, ເໝືອນດວງຈັນເຕັມດວງ, ແຕ່ວ່າບໍ່ໃຫຍ່ແບບດວງຈັນ, ສ່ຳພັດລົມນີ້ກໍມີ, ນ້ອຍສ່ຳລູກຟຸດບອນກໍມີນະ. ຄືເຮົາຢູ່ນະ ວູດມາໃກ້ໆ ເຮົາບໍ່ຄິດເດ້. ແຕ່ວ່າເອົາມືເດໄປໃສ່ ມັນກໍວືດອອກໄປເດ້. ວືດ ວືດ ແລ້ວກໍລອຍໜີໄປ. ກໍເຫັນຕາມແສງດວງຈັນ, ເຫັນສະຫຼົວແບບໃດກໍສະຫຼົວ, ກໍເຫັນແບບນັ້ນ. ແຕ່ວ່າເປັນໃນວົງຂອງມັນ, ໃນຄວາມສາມາດແຫ່ງຄວາມສະຫວ່າງຂອງມັນນະ, ບໍ່ແມ່ນທົ່ວໄປບັກໄກໆ ແບບດວງຈັນມັນຂຶ້ນສູງ ມັນກໍຕ້ອງທົ່ວໄປເນາະ, ເໝືອນດວງອາທິດຂຶ້ນສູງກໍທົ່ວໄປເນາະ. ແຕ່ວ່າເຫັນໂດຍວົງຂອງມັນຫັ້ນນະ, ປຽບທຽບເໝືອນກັບເຫັນນັ້ນ ຫຼອດໄຟທີ່ມັນເປີດ ເຫັນຮຸ່ງເຫັນທາງໄດ້ສ່ຳໃດກໍສ່ຳນັ້ນນະ. ທີ່ ເວົ້າໃຫ້ຟັງນີ້ ບໍ່ໄປຫາເຫດວ່າຄືຫຍັງ ແສງນັ້ນຄືຫຍັງ ເປັນຫຍັງ ໂທດຫຼືປະໂຫຍດແນວໃດ ບໍ່ໃຫ້ຄິດ. ເປັນລະເດ້ບາດນີ້. ໂອ້ຍ ອັນຂອງເດັກນ້ອຍ ເອົາ ກິນຊະ ເດັກນ້ອຍຂີ້ໝາ. ອັນນີ້ກິນນ້ຳຂີ້ງົວກ່ອນ. ເອົາ ເນນກິນເສດໄດ້ ພະກິນນຳບໍ່ໄດ້ເດີ ຢ່າກິນຕໍ່ກັນ ພະ ຢາກວ່າລະ ເນນກິນໄດ້ ກິນຂີ້ດັງກໍກິນໄດ້ ພະກິນຂີ້ດັງກໍໄດ້ ແຕ່ຢາກກິນ ຈະຊົ່ວຫຼາຍກໍເລີຍ. ກິນນ້ຳຕໍ່ກັນ ກິນນ້ຳຕໍ່ແກ້ວບໍ່ໄດ້ພະ ແຕ່ວ່າຖ້າແບບໃຫ້ເນນ ເປັນໃຫ້ເນນກິນໄດ້ເດີ ພວກຟັງໄວ້ແດ່ ຈັ່ງສູບຢາຕໍ່ກົ້ນກັນ ຜູ້ນີ້ສູບໄປມາ ທຳມະດາທາງໂລກເນາະ ຕາສິນ ສູບໄດ້ເຄິ່ງມາ ຈັກໜ້ອຍແດ່ ກໍເອົາໃຫ້ກັນ ພະເຮັດບໍ່ໄດ້ເດີ ຈື່ໄວ້ແດ່ເດີ ໄໝ້ປາກ ເປັນອາບັດ ພະເອົາເຮັດບໍ່ໄດ້. ໄດ້ເຫັນຫຼວງພໍ່ໃຫ້ກິນຈັກໜ້ອຍ ເອົ້າ ບໍ່ແມ່ນເດ້ ຂອງໃຜຂອງມັນເດ້ ຂວດນ້ຳກໍເລີຍບໍ່ໃຫ້ກິນຕໍ່ກັນ ຕ້ອງກິນໃຫ້ເບິດ ຖິ້ມກໍຖິ້ມ ເກັບຂອງໃຜຂອງມັນ. ນັ້ນແຫຼະ ພວກໄປທຸດົງ ເນັ້ນຢ້ຳວ່າ ເມື່ອໄຫຼ່ທີ່ທ່ານອອກຈາກຄວາມຮູ້ສຶກໃນກາຍ ເມື່ອນັ້ນທ່ານກໍພຽງແຄ່ຍ້າຍທີ່ທຸກເທົ່ານັ້ນ. ເຂົ້າໃຈບໍ່ລະ? ນີ້ເດ້ໂຕເນັ້ນໂຕຢ້ຳ ບໍ່ໄດ້ໃຫ້ໄປເອົາໂຕເຫັນເດ້. ຜູ້ໃດຢູ່ຜູ້ດຽວໂດຍມາກ ຜູ້ໃດໄປມາກໆ ຜູ້ນັ້ນກໍຍ່ອມຮູ້ດ້ວຍຕົນເອງ. ເຍອະແຍະມາກມາຍສາລະພັດທີ່ມັນຊິເກີດຂຶ້ນ. ຍິ່ງຜູ້ດຽວມີຄວາມສະຫງົບມາກ ສະຫງົບ ຫຼືບາງທີກໍຈະເວົ້າອີກຢ່າງໜຶ່ງວ່າ ຜູ້ໃດມີຄວາມວ່າງມາກ ວ່າງນານ ຖືວ່າເຮົາຢູ່ໃນຄວາມສະຫງົບ ໃນຄວາມວ່າງຂອງເຮົາເອງ ຊົ່ວໂມງໜຶ່ງ ສ່ຳຊິແຄ່ນຶກ ສ່ຳຊິຮູ້ເລື່ອງອະດີດພົບຊາດ ຫຸຍ ບໍ່ໄດ້ທຳມະດາເດ້ ເປັນແສນໆ ເປັນລ້ານໆ ກໍໄດ້ ຮູ້ຈັກບໍ່ລະ? ມັນເລັວ ອັນການມັນ ແຕ່ເຮົາຊິຄິດວ່າເຮົາຊິເໝືອນກັບກໍ່ພາບ ກໍບໍ່ແມ່ນເດ້. ໃນພົບຊາດເປັນແສນໆ ນີ້ ກໍເປັນເລື່ອງເດ້ ຕາຍຈາກຊາດນີ້ມາຊາດນີ້ ຕາຍຈາກຊາດນີ້ມາຊາດນີ້ ແຕ່ມັນກໍແປກຢູ່ວ່າ ມັນເໝືອນຊ້າ ແຕ່ເລັວ ເຂົ້າໃຈບໍ່? ຈັກຊິວ່າເລີຍ ເໝືອນຊ້າແຕ່ເລັວນາ. ວ່າເຮົາມາທຽບນີ້ ອ້າວ ເມື່ອກີ້ນີ້ກູເຜີໄປຈັກຊົ່ວໂມງ ສອງ ແມ່ງ 500,000 ຊາດດອກ ຈັ່ງຊີ້ນາ. ແຕ່ຮູ້ເລື່ອງເບິດ ເກີດຈາກຊາດນີ້ ຕາຍຊາດນີ້ ເປັນນີ້ ຊາດນີ້ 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 ເປັນນີ້ ລະອຽດພ້ອມເດ້. ແຕ່ວ່າບໍ່ໃຫ້ຖືເອົາໂຕນີ້ ພຽງແຕ່ບອກໄວ້ວ່າ ຍິ່ງວ່າງມາກ ວ່າງນານ ຍິ່ງຮູ້ມາກ ຫັ່ງໄມ່ໃຫ້ໄປຍຶດໃນສິ່ງທີ່ຮູ້ ເຮົານຳມາຄຸຍກັນໄດ້ຢູ່. ຄຸຍໄປໃນທາງໃດ? ເກີດຕາຍມານັບປະມານບໍ່ໄດ້ ໜ້າສະຫຼົດສັງເວດຕົວເອງ ເຂົ້າໃຈບໍ່ລະ? ຕົວເອງຢາກເອງ ໄປເກີດເອງ ໂດຍຕັນຫາຂອງຕົວເອງ ບໍ່ມີຜູ້ໃດສາບແຊ່ງໃຫ້ເຮົາຕົກນະລົກໝົກໄໝ້ໄດ້ ບໍ່ມີຜູ້ໃດອວຍພອນໃຫ້ເຮົາໄປສະຫວັນໄດ້ ລ້ວນແລ້ວແຕ່ເກີດຂຶ້ນຈາກຕັນຫາຕົວເອງ ໄດ້ເກີດເປັນພໍ່ເປັນແມ່ ເປັນລູກ ເປັນຄູ ເປັນອາຈານ ເປັນຜົວ ເປັນເມຍ ຊຶ່ງກັນແລະກັນ ລ້ວນແລ້ວແຕ່ຕົວເອງເປັນຄົນມີຄວາມຢາກເອງ ຈຶ່ງເປັນເອງ ສະແຫວງຫາ ແລະ ຂົນຂວາຍດ້ວຍຕົນເອງ ຈຶ່ງເປັນເອງ ເຂົ້າໃຈບໍ່ລະ? ໃຫ້ນ້ອມເຂົ້າມາແບບນີ້ ໂຕສັດໂລກເປັນໄປຕາມກຳແບບນີ້ນາ ມັນຊິລົງຂອງມັນ ມັນຊິເຂົ້າໃຈຄຳວ່າສັດໂລກເປັນໄປຕາມກຳ ຄືການກະທຳໂດຍຈິດເຈດຕະນາ ຄວາມປາດຖະໜາ ຄວາມສະແຫວງຫາຂອງຕົນ ນີ້ຄືຕົ້ນເຫດທີ່ມັນທ່ຽວວຽນວ່າຍຕາຍເກີດ ນັ້ນລະ. ການກະທຳກຳອັນໃດໄວ້ກັບບຸກຄົນຜູ້ໃດ ກໍຕ້ອງໄດ້ຮັບຜົນຂອງກຳນັ້ນໆສືບໄປ ຄືເຮົາໄດ້ທຳຮ່ວມກັນ ເຮົາຈຶ່ງໄດ້ມາເກີດມາຮູ້ມາຢູ່ນຳກັນ. ເຮົາທຳຮ່ວມກັນໂດຍກຸສົນລະທຳ ເຮົາກໍມາເກີດຮ່ວມກັນໂດຍກຸສົນ ຢ່າງວ່ານີ້. ບັດນີ້ໄປໂດຍອະກຸສົນ ເພາະເຄີຍວາງແຜນກັນໄປຫາໄປລັກເຂົາ ໄປປຸ້ນໄປຈີ້ ຫຼືໄປທຳລາຍເຂົາ ກໍໄປເກີດນຳກັນ ກໍໄປຮັບຜົນຂອງກຳ ເຂົ້າໃຈບໍ່ນີ້? ຈັ່ງຊັ້ນແຫຼະ ມັນເລີຍເຂົ້າໃຈຄຳວ່າສັດໂລກເປັນໄປຕາມກຳ. ອໍ ມັນເປັນແບບນີ້ ກຳມຸນາ ວັດຕະຕິ ໂລໂກ ມັນກໍເປັນແບບນີ້. ຖ້າເຮົາບໍ່ພົ້ນໄດ້ແບບນັ້ນ ທີ່ກຳມັງ ສະມັງ ພະລັງ ຊິໜີແຮງແຫ່ງກຳກໍບໍ່ໄດ້. ແຮງໃດຈະສະເໝີດ້ວຍແຮງແຫ່ງກຳ ໄມ່ມີອີກ. ເອົ້າ ແລ້ວ ນັ້ນແຫຼະ ຈັ່ງຊີ້ທຳຫຼຸດໂຜ່ເຂົ້າມາ ລົດແຫ່ງທຳຊະນະລົດທັງປວງເດ້ບາດນີ້. ແລ້ວແຕ່ມັນ ນັ້ນແຫຼະ ມັນຊິຜຸດຂຶ້ນມາ ຜຸດຂຶ້ນມາ ຂຶ້ນມາ ເຮົາກໍຮູ້ ເຮົາກໍເຫັນເປັນໄປແບບນັ້ນ. ເກີດເປັນມົດແດງນຳກັນເທົ່າໃດແລ້ວເອີຍ ພວກເຈົ້າ. ບໍ່ວ່າແຕ່ເຮົາຊິໄປເກີດເປັນເລື່ອງຍິ່ງໃຫຍ່ ເປັນກະສັດ ເປັນພະລາຊາ ເປັນນັກຮົບເດ້. ບໍ່ແມ່ນແຄ່ນັ້ນ ເວົ້າແນວມັນເລວກວ່ານັ້ນແຫຼະເນາະ. ເກີດເປັນມົດແດງຢູ່ໃນຂວຍດຽວກັນນັ້ນນະ. ມົດແດງ ມົດດຳ ມົດແດງໄຟກັບມົດແດງຂິວໆນັ້ນນະ ນ້ອຍລົງມາອີກ ກັດຄົນກໍບໍ່ເຈັບດອກ ຂິວໆດອກເນາະ. ເປັນປວກ ເປັນນັ້ນເປັນນີ້ມານຳກັນເທົ່າໃດແລ້ວນີ້ ມັນຮູ້ມັນເຫັນຂອງມັນເດ້. ຊາດນີ້ໄປເປັນນີ້ ຊາດນີ້ໄປເປັນນີ້ ເປັນນີ້ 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 ໄລ່ໄປເດ້ບາດນີ້. ຕົກນະລົກແບບນີ້ ນະລົກນັ້ນ ນະລົກນີ້ ຮູ້ຈັກເບິດ. ແຕ່ກໍນັ່ງຢູ່ຊົ່ວໂມງດຽວນັ້ນແຫຼະ ຮູ້ຢູ່ໃນຊົ່ວໂມງດຽວນັ້ນ. ແຕ່ວ່າມັນເປັນຫຍັງ ມັນຄືໄດ້ເປັນແສນເປັນລ້ານປານນັ້ນນັ້ນນະ. ກໍເລີຍບໍ່ຈຳເປັນຕ້ອງໄປສະຫຼຸບ ເຫັນກໍຄືເຫັນ ຮູ້ກໍຄືຮູ້ ຮູ້ແລ້ວປ່ອຍ ຮູ້ແລ້ວວາງ ຮູ້ແລ້ວບໍ່ຍຶດ. ຈັ່ງຊັ້ນຕາ ເຮັດກຳໃດຈັ່ງມາຕົກນະລົກແບບນີ້ ເຮັດກຳໃດຈັ່ງມາເປັນອັນນີ້ ເຮັດກຳໃດຈັ່ງມາເປັນອັນນີ້ ລ້ວນແລ້ວແຕ່ຕົວເອງສ້າງເອງທັງນັ້ນ. ມັນມີຜູ້ໃດສ້າງໃຫ້ນະ. ອັນສ່ຳເຮົາເວົ້າເລື່ອງນັ້ນ ເຫັນນັ້ນເຫັນນີ້ໃນໂລກມະນຸດ ອັນຕອນໄປທຸດົງ ເຫັນພວກຄົນທັນ ກຸມພັນ ກຸມພະ ເທວະດາ ລຸກຂະເທວະດາ ພູມມະເທວະດາ ໝູ່ນີ້ ມັນເປັນເລື່ອງເໝືອນກັບເຮົາເຫັນກັນນີ້ແຫຼະ ບໍ່ເປັນເລື່ອງແປກປະຫຼາດອີ່ຫຍັງເລີຍດຽວນີ້. ຍ່າງອອກມາຈາກກົກໄມ້ມື້ນີ້ກໍທຳມະດາ ໄປໃສມາໃສກໍຄຸຍກັນໄດ້ພຸ້ນແຫຼະ. ບາດນີ້ເຮົາຕ້ອງຕັດອອກເດ້ ເພາະວ່າບໍ່ແມ່ນເວົ້າເອົາແຕ່ເລື່ອງດີ ແນວບໍ່ດີກໍມີເດ້. ແນວບໍ່ດີຄືຫຍັງ? ພວກສຳພະວະ ສຳພະເວທັງຫຼາຍ ຄືຂໍທານນັ້ນແຫຼະ ນາຍ ຂໍກວນເອົາບໍ່ທຳມະດາເດ້ບາດນີ້. ພວກເປລດ ພວກເປລດ ພວກເປລດລຽກອັນ ຄອຍຂໍອຸທິດຮັບສ່ວນບຸນຈາກຄົນທຳບຸນ. ຖ້າເຮົາບໍ່ຕັດການເຫັນອອກນີ້ ຫົວຫຍຸ້ງເລີຍແຫຼ້ວບາດນີ້ ຢາກວ່າລະ. ແທ້ບໍ່ໃຫ້ເຫັນ ມັນກໍບໍ່ເຫັນເດ້ ຖ້າເຮັດເປັນແລ້ວ ຢາກວ່າລະ. ກູບໍ່ເຫັນ ກູບໍ່ຮັບແລ້ວ ກູພໍແລ້ວ ກູບໍ່ໄຫວ ຊ່ອຍເຫຼືອບໍ່ໄຫວນາ. ນັ້ນແຫຼະ ເອົາລຶກລັບແດ່ຈັກໜ້ອຍມັນ ເໝືອນກັນກັບເວລາອັນເຮົາແຈກ ແຕ່ໂຮງທານມີລະບຽບກໍໄຄເດ້ ບຶ້ມລົງໃນຫຸ້ມໃສ່ເລີຍນີ້ນະ. ຫຼາຍແບບຫຼາຍຢ່າງ. ພວກເຮົາມີໂອກາດແລ້ວຕອນນີ້ ພວກເຮົາມີຊີວິດຢູ່ ເຮັດໄດ້ຕອນມີຊີວິດເດ້. ຖ້າຫຼັງຈາກໄປນັ້ນແລ້ວ ແມ່ນແຕ່ເທວະດາກໍເຮັດຍາກເດ້ ຢາກວ່າລະ. ພວກເຮົາມັນມີຄວາມສົມບູນໂດຍມະນຸດທາດສີ່ ພວກເຮົາມັນຂົນຂວາຍຂໍກັນໄດ້ ແຕ່ພວກອື່ນມັນຂໍບໍ່ໄດ້ລະ. ພວກເປລດພວກຫຍັງນີ້ ທຸກກັບທຸກ ເອົາຫຍັງໄປຂໍກັນໄດ້ເນາະ. ເລີຍວ່າເສຍດາຍໂອກາດ ພວກເຈົ້າບໍ່ຕ້ອງໄປຫາວິທີອີ່ຫຍັງທີ່ຍາກດອກ. ຄືເອົາຍອດມັນມາໃຫ້ແລ້ວ. ລົມຫາຍໃຈນີ້ ອຸນາໂລມນີ້ ບໍ່ມີລົມຫາຍໃຈກໍຊ່າງ ແຕ່ວ່າຢູ່ໃນລົມຫາຍ ອຸນາໂລມມັ້ງ ເນີມໜ້າບົນຫົວມັ້ງ ທ່າມກາງອົກມັ້ງ ຢູ່ແຄ່ນີ້ຈົນຕາຍ. ຈຶ່ງບອກວ່າ ເວລາໃດກໍຊ່າງທີ່ຖ້າເຮົາຍ້າຍຄວາມຮູ້ສຶກອອກຈາກກາຍ ເວລານັ້ນເຮົາກໍຍ້າຍທີ່ທຸກ ພົບໃໝ່ເກີດ. ຄວາມຮູ້ສຶກເຮົາໄປຢູ່ກັບຄົນ ສັດ ສິ່ງຂອງ ແລະ ເລື່ອງລາວຕ່າງໆ ນັ້ນແຫຼະຍ້າຍພົບລະ. ຖ້າຄວາມຮູ້ສຶກເຮົານະຄືພົບ ຕ້ອງເກີດຈາກການຄິດ ທິດຖຸປາທານ ຄວາມຄິດໄປຫາຜູ້ນັ້ນ ສີລະພົດຕຸປາທານ ຈາກສິ່ງທີ່ໄດ້ຍິນ ໄດ້ຮູ້ ໄດ້ເຫັນນັ້ນ ສັນຍາ ເຂົ້າໃຈບໍ່ນີ້? ກາມຸປາທານ ກໍສັນຍາໃນຄວາມພໍໃຈ ກາມຸປາທານ ພໍໃຈໃນຮູບ ໃນລົດ ໃນກິ່ນ ໃນສຽງ ອັດຕະວັດຖຸປາທານ ຄວາມຮູ້ສຶກເກີດຂຶ້ນແລ້ວ ກັບສິ່ງທີ່ຕົວເອງຍຶດໝັ້ນຖືໝັ້ນ ທິດຖຸປາທານ ສີລະພົດຕຸປາທານ ກາມຸປາທານ ອັດຕະວັດຖຸປາທານ ນີ້ຄືຄວາມຮູ້ສຶກ ເປັນໂຕດຽວກັນ ມັນບໍ່ໄດ້ແຍກ. ແຕ່ວ່າໃນເວົ້າຄວາມລະອຽດຂອງການຄິດຢ່າງລວດເລັວໃຫ້ຟັງ. ເຮັດຈັ່ງໃດລະ? ຖ້າຢຸດຄິດໄດ້, ວິທີຢຸດຄິດກໍລົມຫາຍໃຈມັ້ງ, ຢູ່ກັບຄວາມຮູ້ສຶກໃນກາຍມັ້ງ. ເຖິງແມ່ນວ່າຄວາມຄິດຈະມີເປັນທຳມະດາ, ແຕ່ຢ່າອອກຈາກຄວາມຮູ້ສຶກໃນກາຍ ໂດຍສ້າງກຳມະຖານເອົາໄວ້ອັນດຽວນີ້ ຮຽກວ່າອຸນາໂລມເດີ, ນິ້ມນວງນຶບໆກາງໜ້າຜາກ. ຄວາມຄິດມັນຄິດ ຄິດໄປ ເພາະວ່າຄວາມຮູ້ສຶກເຮົາບໍ່ໄປຕາມຄວາມຄິດນັ້ນ. ພົບເກີດບໍ່ໄດ້ ຮູ້ຈັກບໍ່ລະ? ໄປເກີດ ຈິດມັນບໍ່ມີໝ່ອງຕັ້ງດອກ ເພາະມັນຢູ່ໃນຄວາມຮູ້ສຶກໃນກາຍມັນເດີມ. ກາຍເວທະນາຈິດ, ຈິດເວທະນາກາຍ ລວມກັນເປັນໜຶ່ງ. ສ່ວນທຳຄືສະພາບທັງຫຼາຍທີ່ພາຍນອກທີ່ເຮົາເຫັນ ບຸກຄົນ ສັດ ສິ່ງຂອງ ດິນຟ້າອາກາດ ຮ້ອນ ແລະ ໜາວ ຕົ້ນໄມ້ ພູເຂົາ ສາຍນ້ຳ ກິ່ນຫອມ ກິ່ນເໝັນ ຮູ້ຈັກບໍ່ລະ? ຄວາມຄິດເຮົາບໍ່ໄປນຳສິ່ງນັ້ນ. ພາຍໃນຄືຫຍັງ? ຄືຄວາມພໍໃຈກັບບໍ່ພໍໃຈ ມັນບໍ່ອອກ. ນັ້ນເປັນທຳພາຍນອກ, ອັນນີ້ທຳພາຍໃນເອີ້ນທຳໃນທຳ ມັນບໍ່ອອກ. ຄວາມຄິດບໍ່ອອກ ໄປຈົດຈ່ອ ໄປຈັບ ໄປຫາສາເຫດ ໄປພໍໃຈ ຫຼື ບໍ່ພໍໃຈ. ມັນເລີຍຢູ່ໃນພາຍໃນມັນ. ພໍໃຈກັບໄມ່ພໍໃຈເກີດຂຶ້ນມາໄດ້ ມັນກໍເປັນອຸເບກຂາຂອງມັນຈັ່ງຊັ້ນ. ເຮັດໄປເຖາະ ໄປເລື້ອຍ. ຄົນທີ່ຝຶກໄປແລ້ວ ຍ່າງງອກໆໄປໃນນີ້ ມັນຂຶ້ນນີ້ໂລດ ເຫັນບໍ່ລະ? ບາງຄົນຂຶ້ນໜ້າຜາກ ນິ້ມນວງ ຫຼື ໂຕນໆ ມັນຫຼາຍສັບ. ເຂົາກໍເວົ້າຄວາມຮູ້ສຶກຂອງເຂົາເປັນພາສາຄົນເນາະ. ບາງຄົນວ່າເປັນໂຕນໆ ບາງຄົນເປັນນິ້ມໆນວງໆ ບາງຄົນວ່າເປັນເຢັນໆເລິກໆ ບາງຄົນວ່າເປັນບ່ອນໆ ຊິຄືປາດຸກບ່ອນລະຄືເນາະ. ຖ້າເປັນປາອື່ນບ່ອນມັນຊິປວກເດ້ຊັ້ນ, ປາດຸກມັນບຸຍ ນີ້ມັນບຸຍຂຶ້ນນີ້ເດ້ຊັ້ນ. ບາງຄົນກໍວ່ານວງໆບົນຫົວ ເນີບນາບ ເນີບນາບ ຄືເອົາມືຊາວຫົວນີ້ນາ ວ່າເດ້. ບາງຄົນກໍວ່າເປັນແລ່ນວົນຮອບ ຈັ່ງຊີ້ນາ ແລ່ນວົນຮອບພ້ອມ, ບາງທີກໍໜ້າຕຶງ ກໍຢູ່ຫັ້ນແຫຼະນາ. ບາງຄົນກໍເຢັນ ເຢັນເຂົ້າໄປໃນກາງສະໝອງ ຈັ່ງຊີ້ນາ. ໃນກະດານຫົວກະໂຫຼກກໍວ່າໄປ ກໍຖືກຕ້ອງທັງເບິດເດີ ຢູ່ຈັ່ງຊັ້ນແຫຼະ. ບາດນີ້ກໍທ່າມກາງອົກກໍເໝືອນກັນ ອີ່ມເອີບ ລະຫວ່າງທ່າມກາງອົກກໍຖືກ ມັນຢູ່ນີ້ມັ້ງ ມັນເກີດຂຶ້ນເລີຍດອກ ບໍ່ແມ່ນມັນຄ່ອຍເລື່ອນໄປຄືອີ່ຫຍັງໄຕ່ດອກ. ຖ້າມັນຂຶ້ນນີ້ມັນກໍຂຶ້ນເລີຍດອກ ຖ້າມັນຂຶ້ນຫົວມັນກໍຂຶ້ນຫົວເລີຍດອກ ເຂົ້າໃຈບໍ່ລະ? ຖ້າມັນຂຶ້ນໜ້າອົກມັນກໍໜ້າອົກເລີຍດອກ ວາບຂຶ້ນນີ້. ດຽວຊິແປໄປຫຍັງໃໝ່ອີກລະ ວາບຫາມຶງນີ້ເນາະ. ອີ່ມເອີບປຶ້ມຢູ່ນີ້ແຫຼະນາ. ນັ້ນແຫຼະ ຖືວ່າຢູ່ແຄ່ນີ້ແຫຼະ ຜູ້ຢູ່ນີ້ກໍຢູ່ ແລ້ວແຕ່ມັນ ຢ່າອອກຈາກຄວາມຮູ້ສຶກໃນກາຍ ເພາະວ່າອອກໝາຍເຖິງຄິດ. ຄຳວ່າອອກໝາຍເຖິງຄິດ ເລື່ອງພາສາ ຈິດມີທີ່ຕັ້ງ ໝາຍເຖິງວ່າເຮົາໄປຄິດເຖິງ. ຈິດຈິງໆແລ້ວບໍ່ມີຮູບຮ່າງຕົວຕົນ ແຕ່ມັນຊ່ອນເລັ້ນຢູ່ໃນວັດຖຸສິ່ງຂອງ. ຈິດໄມ່ມີຮູບ ໄມ່ມີຮ່າງ ໄມ່ມີຕົວຕົນ. ທີ່ເຂົາຖຽງກັນ ຈິດຄືຫຍັງ? ຄືຫຍັງກໍຊ່າງນາ ຊິຖຽງຫາແມ່ງຫຍັງເນາະ. ຖ້າຄິດເຖິງບ້ານ ຈິດຢູ່ທີ່ບ້ານ ໄປຕັ້ງໄວ້ທີ່ບ້ານ. ຖ້າຄິດເຖິງລົດ ຢູ່ທີ່ລົດ ນັ້ນແຫຼະ ມັນໄປເຄືອບ ມັນໄປຕັ້ງ. ຖ້າຄິດເຖິງຕົ້ນໄມ້ ມັນກໍໄປຕັ້ງຢູ່ຕົ້ນໄມ້ນັ້ນ. ຖ້າມັນຢູ່ນາກໍໄປຕັ້ງຢູ່ນາ. ຖ້າມັນຫ່ວງເງິນໃນບັນຊີ ມັນກໍໄປຕັ້ງຫ່ວງເງິນໃນບັນຊີ. ຖ້າມັນຄິດເຖິງໜີ້ ມັນກໍໄປຢູ່ໃນໜີ້. ກໍຈັ່ງຊັ້ນຕົວະ. ບາດນີ້ເຮົາຄືບໍ່ເອົາມາຕັ້ງໄວ້ພີ້ ບາດນີ້ ແມ່ນບໍ່ລະ? ເຮົາຄືບໍ່ເອົາມັນມາຮັບຮູ້ໄວ້ໜ້າຜາກມັ້ງ ກາງຫົວມັ້ງ ຕົງນີ້ແມ່ນ ກໍຝຶກເອົາ ທຸກຄົນຝຶກໄດ້ຢູ່ແມ. ມັນກໍໝາຍັງຝຶກໄດ້ ຄົນມັນຍັງຊິຝຶກບໍ່ໄດ້ເນາະ. ເຮັດຢູ່ແຄ່ນີ້ ເຮັດໄປຈົນຕາຍ. ເຮັດຈັ່ງໃດກໍຕາຍ ບໍ່ເຮັດກໍຕາຍແມເນາະ. ໂອ້ຍ ເຮັດແມ່ງຈົນຕາຍໂລດ ເປັນຫຍັງ ບໍ່ເຮັດກໍຕາຍຢູ່ແມ. ບໍ່ຕ້ອງໄປຫາວ່າຊິບັນລຸອີ່ຫຍັງກໍໄດ້ດອກ ກໍຢູ່ຫັ້ນແຫຼະນະ. ບາດຊິຕາຍແລ້ວມັນ ໃຈຊິຂາດມາ ມັນເຂົ້າລົມຄຶກຄັກຄຶກຄັກເອົາເອງດອກໜ້າ. ນັ້ນແຫຼ້ວ ເໝາະສົມສຳລັບຄົນທີ່ຍັງທຳງານຢູ່ ຫຼືຫຍັງກໍວ່າໄປ ແຕ່ມື້ລະເລັກລະນ້ອຍ. ແຕ່ວ່າສຳລັບໝູ່ພະ ພິກສຸສົງເຮົານີ້ ຢ່າງຕ່ຳຕ້ອງ 12 ຊົ່ວໂມງ ໃຫ້ຕໍ່ກັນ ຮູ້ຈັກບໍ່ລະ? ຕ້ອງຢູ່ຈັ່ງຊີ້ໃຫ້ມັນໄດ້. ນອກນັ້ນກໍເອົາໄປຫຼິ້ນແດ່. ອັນໃດກໍໄດ້ ຖ້າສະເລ່ຍແລ້ວໃນ 24 ຊົ່ວໂມງ ໃຫ້ມັນໄດ້ 12 ຊົ່ວໂມງ. ນອນຫຼັບໄປແດ່ ກໍນອນໄປ ກາງເວັນຊິນອນເທົ່າໃດກໍແລ້ວແຕ່ ສ່ວນມາກບໍ່ຄ່ອຍນອນດອກ ມັນຊິຢູ່ໃນອັນນີ້. ກາງຄືນແມ່ນນອນ ມັນກໍນອນໃນຊານຢູ່ແລ້ວ ມັນກໍນອນໃນນີ້ຢູ່ແລ້ວ. ຄືໃຫ້ແບບມັດຊິມາ ເຄິ່ງໆກາງໆເດ້ ເຄິ່ງໜຶ່ງເດ້ນີ້ ໃສ່ 12 ຊົ່ວໂມງ. ມື້ໜຶ່ງມັນມີ 24 ກໍແບ່ງຜູ້ລະເຄິ່ງເລີຍເວີຍເນາະ. ອັນນີ້ເອົາຕົວລອດໄດ້ກໍແລ້ວກັນນາ ຖ້າມັນໄດ້ປານນັ້ນລະນະ. ຈັ່ງວ່າເຮັດຈັ່ງໃດເຮົາຊິ ພວກແມ່ຊີກັບພະຄືກັນນັ້ນແຫຼະ ຮຽກວ່າລະ ຕ້ອງທຳຕົວອັນດຽວກັນ ມັນອັນດຽວກັນແຫຼະ ມັນບໍ່ມີເພດດອກ ຖ້າມັນໄປຕົງນັ້ນແລ້ວ. ຕອນທີ່ເຮົາໜ່ວງໆຢູ່ນີ້ ມັນບໍ່ມີຜູ້ຍິງຜູ້ຊາຍເດ້ ທີ່ມັນມີເພາະວ່າມັນຄິດ ເຂົ້າໃຈບໍ່ລະ? ໜ່ວງໆຢູ່ນີ້ບໍ່ມີຜູ້ຍິງຜູ້ຊາຍ ບົນຫົວບໍ່ມີຜູ້ຍິງຜູ້ຊາຍ ກາງສະໝອງ ຄຳກາງອົກບໍ່ມີ ເປັນອຸເບກຂາສະເໝີກັນເບິດ ໄມ່ມີເພດ ໄມ່ຍິງ ໄມ່ມີຊາຍ ໄມ່ມີເດັກ ໄມ່ມີຜູ້ໃຫຍ່ ເຮັດໄດ້ທັງນັ້ນ. ຕາຄິດມັນກໍມີໂລດແລ້ວ. ນັ້ນແຫຼະ ວ່າໃຫ້ທຸກຄົນໝັ້ນໃຈຢູ່ໃນວິທີດຽວນີ້ແຫຼະ ຢ່າໄປເຮັດຢ່າງອື່ນ ນີ້ແຫຼະ. ແຕ່ວ່າ ເພາະວ່າເຮົາຢູ່ນີ້ ເຮົາກໍເອົາແຕ່ຫຼັກສູດດຽວ ຫຼືໃຜມັກຍາກກໍຊິສອນໃຫ້ ບໍ່ຍາກເດ້ລະເນາະ. ໃຫ້ໄປຢູ່ໃນປ່າຜູ້ດຽວ ເຈົ້າໄປນັ່ງເພັ່ງກະສິນດິນເດີ ປະຖະວິກະສິນັງ ປະຖະວິກະສິນັງ ວ່າຊັ້ນ ຈົນກວ່າຊິພາບມັນຈຳໃນຕາ ມືນຕາແນວໃດ ຫຼັບຕາກໍເຫັນແນວນັ້ນ ຫຼັບຕາເຫັນແນວໃດ ມືນຕາເຫັນແນວນັ້ນ. ຈັກວ່າລະ ກຳນົດເມື່ອໃດກໍໄດ້ເມື່ອນັ້ນສາກ່ອນ. ນີ້ມັນຍັງອ້ອມຢູ່ເດ້ນີ້ ເຫັນບໍ່? ບໍ່ໄດ້ຜິດຈັກວິທີດອກ ຖ້າເວົ້າເລື່ອງຜິດເລື່ອງຖືກກໍໄດ້ ບໍ່ໄດ້ຜິດບໍ່ໄດ້ຖືກຈັກວິທີ ແຕ່ວ່າໃຫ້ເອົາໄປອັນດຽວ. ເຮົານີ້ເນັ້ນຢ້ຳລົມຫາຍໃຈ ອານາປານະສະຕິວິທີດຽວ. ພະພຸດທະເຈົ້າເຮົາກໍຕັດສະຮູ້ອັນນີ້ແຫຼະ ດ້ວຍວິທີແຫ່ງອານາປານະສະຕິ ຈຶ່ງຕັດສະຮູ້ເຊິ່ງອະລິຍະສັດສີ່. ອານາປານະສະຕິເປັນທາງ ຈັກວ່າເປັນສະມະຖະ ເປັນທຳໃຫ້ຈິດຕັ້ງໝັ້ນ ຈັກວ່າລະ. ສ່ວນປັນຍາກໍຄືຮູ້ອະລິຍະສັດສີ່ ຮູ້ອະນິດຈັງ ທຸກຂັງ ອະນັດຕານັ້ນແຫຼະ. ສອງຢ່າງກໍຕີຄູ່ກັນເດີ. ສະມະຖະພາວະນາກັບວິປັດສະນາພາວະນານີ້ຕີຄູ່ກັນ ຢ່າງໃດຢ່າງໜຶ່ງຊິຢູ່ຢ່ອນກວ່າກັນກໍບໍ່ໄດ້. ກໍເລີຍວ່າ ເອົາ ມື້ໜຶ່ງກໍສະເລ່ຍເວລາໃຫ້ 12 ຊົ່ວໂມງໃຫ້ມັນໄດ້ນະ ເອົາໄວ້ຫຼິ້ນໄວ້ຫົວຢ່າງອື່ນແດ່ ຄຸຍກັນແດ່ຈັກໜ່ອຍ 12 ຊົ່ວໂມງ. ແຕ່ວ່າສ່ວນມາກກໍບໍ່ຫຼິ້ນບໍ່ຫົວ ບໍ່ຄຸຍປານໃດດອກນະ. ການຊົງຊານຢູ່ກັບລົມຫາຍໃຈນີ້ກັບອຸນາໂລມ ສະມະຖະກັບວິປັດສະນາຄູ່ກັນເລີຍເດ້ ພວກເຈົ້າຮູ້ບໍ່ລະ? ມັນຄູ່ກັນເລີຍເດ້. ນີ້ມັນເປັນຊື່ມັນ. ທີນີ້ ລົມຫາຍໃຈກັບອຸນາໂລມມີ ຕາເຫັນ ຕາເຫັນ ເຂົາຍ່າງມາເຫັນແລ້ວ ເຂົາກໍຍ່າງລັບຕາເຮົາໄປ ເກີດດັບ ນັ້ນຄູ່ກັນແນວນັ້ນໄດ້ແລ້ວ ເຂົ້າໃຈບໍ່ນີ້? ແຄ່ນີ້ໜຶ່ງເດ້. ສັກແຕ່ວ່າເຫັນກໍວ່າໄດ້ ແຕ່ວ່າຖ້າຕາເຫັນປຶບ ເອົ້າ ເຂົາໄປໃສວະ? ລືມລົມແລ້ວ ລືມອຸນາໂລມແລ້ວ ເຂົ້າໃຈບໍ່ນີ້? ໄປນຳເຂົາແລ້ວ ໄປນີ້ຄືຄວາມຄິດໄປ ຢາກໄປສອດຮູ້ສອດເຫັນເຊື່ອງເລື່ອງເຂົາແລ້ວ ນັ້ນ. ແຕ່ວ່າຖ້າເຮົາເຫັນນີ້ ເຂົາຍ່າງມາ ເຂົາກໍຜ່ານໄປນີ້ ມັນກໍແຄ່ນັ້ນແຫຼະ ມັນກໍເກີດດັບແຄ່ນັ້ນ. ນີ້ ຄວາມຄິດມີຢູ່ ຢາກວ່າ ແຕ່ວ່າບໍ່ໄດ້ໄປໃນສິ່ງທີ່ຄິດ ອາລົມມັນກໍເກີດບໍ່ໄດ້ຕົວະ. ສຽງ ນີ້ ພວກເຮົາຢູ່ໃນນີ້ມັນເປັນເບິດແລ້ວລະ ອັນບໍ່ຫາແຕ່ຈັບລົມກໍໄດ້ແລ້ວ ແມ່ນບໍ່ລະ? ໜ່ວງໆຢູ່ບົນໜ້າຜາກມັ້ງຫົວມັ້ງເນາະ. ເຂົາເວົ້າກັນອຸ້ມອິ້ມອຸ້ມເລື່ອງນັ້ນ ແລ້ວກໍຮູ້ນຳເຂົາຢູ່ເດ້. ຄວາມຮູ້ສຶກທັງຢູ່ນີ້ ເກີດດັບແລ້ວ ຄືທາງປັນຍາມັນຮູ້ແລ້ວວ່າເປັນອະນິດຈັງອະນັດຕາແລ້ວ ເຂົ້າໃຈບໍ່ນີ້? ທີ່ມັນບໍ່ທຸກ ເພາະວ່າເຮົາບໍ່ໄປຄິດນຳເຂົາ. ອະນິດຈັງ ທຸກຂັງ ອະນັດຕາ ຖ້າບໍ່ໄປຄິດນຳເຂົາ ບໍ່ມີອາລົມຮ່ວມກັບເຂົາ ຊິເອົາຫຍັງມາທຸກ? ນີ້ແໝ ຫຼືວ່າການຊົງຊານ ຈະເລີນຊານໂດຍອານາປານະສະຕິ ໂດຍຈັບຈຸດອຸນາໂລມ ໂດຍຄວາມຮູ້ສຶກຢູ່ໃນກາຍ ເປັນຕີຄູ່ກັນເລີຍເດ້. ເປັນທັງສະມະຖະ ເປັນທັງວິປັດສະນາ ຕີຄູ່ກັນ ເຂົ້າໃຈບໍ່ນີ້? ເປັນຂອງຄູ່ກັນເລີຍ ບໍ່ແມ່ນເຮັດສິ່ງໜຶ່ງແລ້ວໄດ້ສິ່ງໜຶ່ງ ອັນນີ້ເຮັດໄປພ້ອມກັນເລີຍ. ນັ້ນແຫຼະ ຈັ່ງວ່າ ບັດນີ້ເຫັນຄວາມຄິດເກີດດັບ ກໍຄິດເມື່ອກີ້ກໍກັບຄືນມາແລ້ວ ມັນກໍດັບທັນຕົວເນາະ. ຄິດເຖິງບ້ານ ກັບມາຢູ່ໃນຄວາມຮູ້ສຶກແຫ່ງກາຍ ນັ້ນເກີດດັບແລ້ວ. ນີ້ແຫຼະເອີ້ນວ່າຄວາມຄິດເກີດດັບກໍດີ ຈັກບໍ່ລະບາດນີ້. ຜູ້ໃດກໍມີບ້ານເບິດຕົວເນາະ ມີແຕ່ເຮົາແຫຼະເປັນຄົນໄຮ້ບ້ານ ເພາະມີຫຼາຍບ້ານເນາະ. ຕາສິນ ຕາສິນລາວມີບ້ານຫຼັງດຽວໜຶ່ງເດ້ເນາະ. ຄິດເຖິງບ້ານລາວກໍເຫັນໂລດແລ້ວ. ເຮົາຈັກກູຊິຄິດເຖິງຫຼັງໃດເລີຍ ກູເລີຍບໍ່ເອົາແມ່ງຈັກຫຼັງ ມັນເລີຍເປັນບໍ່ມີບ້ານ. ເປັນໃດ ຈັກຊິຄິດເຖິງໃດນະ. ທຸກຄົນມີສັນຍາ ມີຄວາມຈຳນະ. ຕອນນີ້ເຮົາມີຄວາມໜ່ວງໆຢູ່ໜ້າຜາກນີ້ ຫຼືຢູ່ຫົວກະຊ່າງ. ຄິດເຖິງດວງອາທິດກໍເຫັນດວງອາທິດ ແລ້ວກໍກັບມາໃນຄວາມຮູ້ສຶກໂຕ ເຂົ້າໃຈບໍ່ນີ້? ແນ່ ນັ້ນລະເອີ້ນວ່າຈິດເກີດດັບ. ຈັກບໍ່ລະ ເກີດດັບກໍສ່ຳນີ້ໜຶ່ງເດ້ ມັນບໍ່ແມ່ນຫຍັງຊິລຶກລັບຊັບຊ້ອນເດ້ພວກເຈົ້າ. ພວກເຈົ້າໄປຄິດລຶກປານນັ້ນເດ້. ມັນແຄ່ນີ້ໜຶ່ງເດ້. ເຫັນຄວາມເກີດດັບຂອງຈິດ ກໍຄືເຫັນຄວາມເກີດດັບຂອງຄວາມຄິດນັ້ນເອງ. ແລະອີກຢ່າງໜຶ່ງພໍເຂົ້າໃຈງ່າຍ ຄວາມຄິດຂອງເຮົານີ້ນະ ບໍ່ເປັນຮູບ ບໍ່ເປັນຮ່າງ ບໍ່ເປັນໂຕ ບໍ່ເປັນຕົນດອກ. ແຕ່ວ່າມັນສ້າງຮູບຮ່າງຕົວຕົນ ເພາະວ່າເຮົາຄິດເຖິງສິ່ງນັ້ນ ຄິດເຖິງ ຈິດມີທີ່ຕັ້ງ ຄືໄປຄິດເຖິງ ແລ້ວກໍແຊ່ເອົາໄວ້ນີ້ ໝາຍເຖິງພິຈາລະນາ ແລ້ວເກີດອາລົມພໍໃຈບໍ່ພໍໃຈ ນັ້ນແຫຼະ ທຸກຈຶ່ງເກີດຂຶ້ນ. ເອີ້ນວ່າຈິດມີທີ່ຕັ້ງ ແລ້ວກໍຄິດເລື່ອງນັ້ນເລື່ອງນີ້ໃຫ້ມັນເປັນແບບນີ້ ຢາກປັບປຸງບ້ານ ຢາກເຮັດຈັ່ງຊັ້ນຊີ້ ອັນນີ້ບໍ່ທັນໄດ້ແລ້ວ ບໍ່ພໍໃຈເດ້ ມັນບໍ່ທັນໄດ້ມີແອນະ ນັ້ນແຫຼະທຸກ ເຂົ້າໃຈບໍ່ລະ? ບາດນີ້ຄິດເຖິງບ້ານ ກັບມາລົມ ແນ່ ຈົບລະ ເກີດດັບ ເກີດທີ່ບ້ານ ດັບທີ່ບ້ານເດ້ ມັນເຂົ້າມາພີ້ ໝາຍເຖິງວ່າມັນບໍ່ທັນໄດ້ປຸງແຕ່ງຕໍ່ ເອີ້ນວ່າຄວາມເກີດດັບ. ແລະອີກຢ່າງໜຶ່ງ ຄວາມຄິດເຮົາບໍ່ໄດ້ແຊ່ຢູ່ຕະຫຼອດ ຍ່ອມຄິດໄປເລື່ອງຕ່າງໆນານາສາລະພັດ ອັນເປັນຮູບ ອັນເປັນລົດ ອັນເປັນກິ່ນ ອັນເປັນສຽງ ມັນກໍເລີຍວ່າຈິດບໍ່ເປັນຂອງເຮົາດອກ. ບາດນີ້ເຮົາກໍເລີຍດຶງມາລົມມັ່ງ ດຶງມາອຸນາໂລມມັ່ງ ຫົວມັ່ງ ອັນນີ້ມັ່ງ. ຖ້າຜູ້ໃດແຊ່ຢູ່ໃນຄວາມຮູ້ສຶກໃນຕົວເອງໄດ້ມາກໆ ນັ້ນແຫຼະ ຄວາມຮູ້ສຶກຂອງຄຳວ່າອຸເບກຂາເວທະນາ ທີ່ຮ່າງກາຍເຮົາສະແດງອອກມາຄືແບບນີ້ ສະແດງອອກມາໂດຍອາການປີຕິແບບນີ້ ແຕ່ວ່າເຮົາເອົາປີຕິດຽວ ປີຕິອື່ນໆມັນກໍຊ້ອນຂຶ້ນມາເອງດອກ. ດຽວກໍໂຍກ ດຽວກໍສັ່ນ ດຽວກໍສ່າຍ ດຽວກໍເຫັນນັ້ນເຫັນນີ້ ດຽວກໍຂົນຄີງລຸກ ດຽວກໍເນື້ອກາຕົກ ດຽວກໍຊັອດ ແຕກເປາະໆແປະໆ ບາງທີກໍເອົາມືມາໃສ່ມັນແຕກໂລດເດ້ ເຫັນບໍ່ລະ? ບໍ່ຕ້ອງໄປຕົກໃຈມັນດອກ. ເຮີ້ຍ ຄືເປັນແນວນີ້ນັ້ນ ເຫັນລະ ກັງວົນລະ ມີອາລົມລະ. ໜ້ອຍໆໜຶ່ງເດ້ ມັນທຳມະດາເດ້. ອັນ ກໍມັນເລັວ ຄຳວ່າໜ້ອຍໆ ໝາຍຄວາມຄິດມັນເລັວ ນັ້ນແຫຼະ. ແຕ່ວ່າເຮົາຈັບມັນຊັອດນີ້ ກໍຮູ້ແຄ່ນັ້ນ ກໍບໍ່ຕ້ອງຄິດຕໍ່ກໍໄດ້ເດ້ລະ ເຫັນບໍ່ລະ? ຂົນລຸກກໍຮູ້ວ່າຂົນລຸກ ກໍບໍ່ຕ້ອງຄິດຕໍ່ໄປຫາສາເຫດຂອງມັນ. ໂຍກຊ້າຍໂຍກຂວາ ໂຍກໜ້າໂຍກຫຼັງ ກໍບໍ່ຕ້ອງໄປຄິດຕໍ່ ກໍຮູ້ຢູ່ຊື່ໆ. ພໍໃຫ້ຈັບເອົາຈຸດດຽວ ຄວາມຮູ້ສຶກດຽວ ທີ່ເຮົາຕັ້ງໄວ້ຕົງກາງໜ້າຜາກ ຂຶ້ນຫົວ ກາງສະໝອງ ແລະ ທ່າມກາງອົກ ຫຼືແມ້ກະທັ່ງມັນຊ້ອນ ມັນເນື້ອກະຕຸກ ບາງຄັ້ງກໍຮູ້ກະຕຸກ. ສ່ວນສິ່ງລຶກລັບຈະນຳເຂົ້າມາຄິດ ໃຫ້ຢູ່ໃນຄວາມຮູ້ສຶກໂຕ ເຫັນມັນກໍເຫັນໄປ. ຍິ່ງເຮົາຄິດ ຍິ່ງເຮົາຢາກຮູ້ ມັນຫາຍສ່ຳຕົວະ. ເພາະວ່າຫຍັງ? ເຈົ້າຂອງບໍ່ວ່າງ. ຍິ່ງວ່າງໄດ້ນານ ຍິ່ງວ່າງໄດ້ມາກ ຍິ່ງຮູ້ມາກ ຍິ່ງເຫັນມາກຕົວະ. ແຕ່ວ່າໄມ່ໄດ້ໃຫ້ໄປເອົາສິ່ງທີ່ເຫັນມາເປັນເຄື່ອງວັດວ່າຕົວຮູ້ເດ້. ນັ້ນແຫຼະ ຮູ້ອີ່ຫຍັງກະຊ່າງ ທີ່ບອກວ່າສູ້ຮູ້ສຶກຕົວກໍໄມ່ໄດ້. ເພາະຮູ້ທີ່ອອກນອກກາຍ ລ້ວນແລ້ວແຕ່ຮູ້ໄປເກີດໃໝ່. ເຂົ້າໃຈບໍ່ລະ? ຂອງຫຼິ້ນທັງເບິດທີ່ວ່າມານັ້ນ ຕັ້ງແຕ່ເຮົາຝຶກອັນນັ້ນນີ້ກໍຍັງເປັນຂອງຫຼິ້ນໃຫ້ເຮັດນະ. ກະດາດອອກຈາກຜ້າ ປາກກາອອກຈາກ ເອົາເຂົ້າແລະເອົາອອກ ຄືບແຂນ ຄືບມື ຄືບ ເພື່ອທົດສອບກຳລັງຈິດຕົວເອງ ຕັ້ງໝັ້ນຫຼືບໍ່ຕັ້ງໝັ້ນ. ທີ່ຈິງມັນມີຍິ່ງກວ່ານັ້ນອີກ ຈັກວ່າລະ. ແຕ່ສ່ຳນີ້ກໍຕື່ນເຕັ້ນພໍແຮງແລ້ວເນາະ. ເຮີ້ຍ ຊິວ່າຊິໄປຫໍໄດ້ກວ່າເກົ່າອີກເນາະ. ຊິວ່າຊິເອົາຕົວເອງທະລຸອອກຈາກຫ້ອງໄດ້ ທະລຸຝາກຳແພງ ທະລຸພູເຂົາ ທະລຸຕົ້ນໄມ້. ທີ່ໃຫ້ຢູ່ແລ້ວນັ້ນ ພາກັນໄປຝຶກຕໍ່ຍອດເອົາເອງຕົວະ ຂອງຫຼິ້ນ. ຫຼິ້ນໄປຫຼິ້ນມາ ມັນເປັນການຊົງຊານເດ້ ຈັກບໍ່ລະ? ມັນບໍ່ໄດ້ແລ່ນໄປຈະຂ້າຈະຕີໃຜເດ້ ຈັກບໍ່ນັ້ນ? ສິນ ສະມາທິ ແລະ ປັນຍາ ກໍຢູ່ລວມຢູ່ໝ່ອງດຽວນັ້ນເດ້ລະ. ລວມຢູ່ທີ່ຄວາມຮູ້ສຶກຕົວນັ້ນແຫຼະ. ເຈດຕະນາຄືຈິດ ຄວາມຄິດເຮົາບໍ່ໄປຢາກຂ້າໃຜ ບໍ່ໄປລັກໃຜ ບໍ່ໄປຂົ່ມເຫງຂົ່ມຂືນໃຜ ບໍ່ໄປຕົວະຜູ້ໃດເສຍຊີວິດຊັບສິນ ບໍ່ໄປກິນເຫຼົ້າເມົາຢາ ແມ່ນບໍ່ລະ? ສິນກໍຢູ່ຫັ້ນ ສະມາທິຢູ່ຫັ້ນ. ປັນຍາກໍນຳກັນນັ້ນແຫຼະ ການເຫັນຄວາມເກີດດັບນັ້ນແຫຼະປັນຍາ ຮູ້ແຈ້ງເຫັນຈິງຕາມຄວາມເປັນຈິງ ວ່າສິ່ງທັງຫຼາຍທັງປວງເກີດເປັນທຳມະດາ ດັບເປັນທຳມະດານີ້ເດ້ນະ ແຄ່ນັ້ນ. ບໍ່ຄວນເຂົ້າໄປຖືເອົາແນ່ ບໍ່ຖືກໍບໍ່ຄິດຫັ້ນຕົວະ ແຕ່ຄິດຢູ່ກໍຖືເນາະ ໃຊ່ບໍ່ລະ? ເອົາ ສະມາທານ.